ตาดนาดอนนี่2566ปีกอซาตะกริ2566ปีตะกุลวิจอ2ปีณท่องสังฆากุณีเอบีละ9ปีสิงคโปร์နိုင်ငံเฟเวย์คลับတွင်ဓမ္မတောင်းတော်မိသားစုမှာជីမှုကျင်းပပြုလုပ်အပ်သည်ဓမ္မသဘင်အခမ်းအနား၌ ဒုတိယညအဖြစ်ဟောကြားအပ်သောတန်တရာနှင့်နိဗ္ဗာန်အကြောင်းအပိုင်းနှင့်တရားဒေသနာတော်ဒီနေ့ညတပည့်သခင်ခန္ဓာကိုရှင်ဖုန်းတော်သခင်ရှင်တော်မြတ်ဖျားဤမဟာကရုဏာကုံကိုအာယုပြုကားတိကျူဖွဲ့ဆိုအပ်သောဝန္ဒနာပနာမအာတိတကာထာကိုရွတ်စုပူဇော်ခြင်းဖြင့်စတင်ကြရအောင် โยกัปปกฏิหิปิอัปปมิยังกาลังกรณโตติทุกขรานิเขรังกโตโลกหิตายานาโทนะโมมากรุณิกัตตตัตตาโยนาโทวินิยะมะสวาตัตตวาอิฉันนาสีปาลุลาตองดะกုံบงคาทะภิ นาถามีญาจิตสนโญญะพยาติกัปปกฏิหิปิกรีกบาอเยตั่วตินชาโลภิณโนแลอัปเปมียันยิตั่วไตตาพอปะจิงหามะสวนไหลมาโตกาลันเลอะตินฉิใต้นี่กบาชีจาโลกาลัปปะโล โลกหิตายตัตตโลกอิอโจสีวะอโลงาอดิตกรานิโอสาอัตถะฉิละเองกามิตรจีมาตมิตานินตถาสนิสัญญีหุเจติธะเวงาตะอสุอลุนเขยโนมุโรโกกรณโตพะยาภิญญายีตันจูกุอัธุฏโฑมุยาติภิภิ เขรังละเจเมลုံอัตตสงละเยนะลုံเสวังกุรออิเปมัญญินโตกะโดบวะตะนันจิ่งพัญญาสวายอดโตมุเกยะชาลีภีมหากรุณีกะกัตตะตะวะมะยินเวตางเกตุตะนาฉิเกมากรุณาศีภิโตมุโตตัตตะนะตะตะวินิยามะสวาตัตตวะอิ ฉันนาสีบาลุลาตองดะกုံบองคาทะภิญนาถามีญาทูရှင်โดญะพะยาอาตะมอยุติเปียงเปาะมังโกลยอภิกระโยจูชิโคจินติอัตถุเบวะตุสิสิมะตุยผิดปาสีตะดี ปัญญาเนี่ยนิพพานอปัยเนี่ยปณิญญาอศีปะแก่ได้ปัญญาဆိုတာစင်ဆက်မပြတ်ခန္ဓာအာရဏဓာတ်တို့ရဲ့ဆက်ဆက်ပြီးတော့ဖြစ်ပေါ်နေတာကိုခေါ်တယ်ပြောမယ်ဆိုရင်အကြောင်းအကျိုးတွေဆက်ဆက်ပြီး မဆုံးနိုင်တဲ့ဘဝခရီးကြီးကိုသွားနေရကြတာလို့ဒီလိုဆိုတာအဲ့ဒီလိုဘဝခရီးကြီးသွားနေရတာကိုကြောက်ရွံ့လာတဲ့ပုဂ္ဂိုလ်ဖို့ရသော်ပြားကထွက်ပေါက်ရှိတယ်ဆိုတာကိုရှင်းပြနိဗ္ဗာန်ပဲဖြစ်တယ်ပေါ့အများစုအနေနဲ့ပြောမယ်ဆိုရင်နိဗ္ဗာန်ကိုမသွားခြင်းသေးပါဘူး တန်တရာထဲမှာပဲအများဆုံးရက်ပြီးတော့လူချမ်းသာနတ်ချမ်းသာ32ပုံဒီလူတကာလုံးကျင်လည်လို့ရတာ26ပုံပေါ့နော်အရိယသူတော်စင်နေတာကျင်နေရတဲ့ပုံပွားကတော့သုဒ္ဓဝါဒ5ပုံသို့တော့ရေပုံရနီးနဲ့ generally speaking လို့ခေါ်တယ်ဒါကြတော့အတိအကျမယူပါ
generally speaking, a pyoyen, don't say the bone, chili go no way to live with pyo. Ero, don't say the bone. Loka jirema. Sanji sonji ne, loka ye, kagere go, yes, I like. Kanyo chanari go, kanza like. Nento, miento. Chanda de ka, sin ye de le. Tandi ajirema, dilu yes, I beero. Nichin de sure, poguri trele. Yes, of yaga. Tandi ajirema, chung duyare. A cho cho no dokari. Ne babido, tandi. Omien Jibare Bogu de Yapchi, Shonan and Nilan Yule, Hoja Tarashi. No more in Buravada, Yasav Yaya, Soma de Yaha. Then they are got to Jonji Velu Tilutini Jale, Mohu Daga, go by Sanda, Sumpia Quinshi. Ludai Ludaiva, Sanda, Sumpia Quinshi. Itara Nemana Wara Sure, Piata Kim Panzene Sure, Wara, Lakantare Bugujaro. Good by Sumja Quin Sura. A Yiva Dabu Tabra Piata Kinye, Sumja de Mure Dime. No, Piata Kinye, Sumja Goda, Samsaya Mapjede, Goye Sanda, Shirante Lumiao, Goye Lola Wiria, Shirante Lumiao, Goye Adinianu, Shirante Lumiao. ตามยัสสัพพะกูไรงะวิบังท่องจักทาระติฏฐาเยตนะตุสรว่าสิอายุวาระฤเนปัตตะภิโรยัสสัพพะกูไรရှင်းပြတာအဲ့ဒီဝါရဟုလက်ခံယုံကြည်မယ်ဆိုရင်ကိုယ်ပိုင်းသန္တာမသုံးမွေတော့ဘူးလေလုံးလာဝီရိယပညာသုံးမွေတော့ဘူးလုံးတဲ့နာနဲ့မလုံးတဲ့နာခွဲခြားသိဖို့မလိုတော့ဘူးဘာမှမလိုဘူးဘာဖြစ်လို့ဆိုဘုရားသခင်ကဆုံးဖြတ်မှာ ဖျားသခင်ရဲ့အဆုံးဖြတ်ခံမှုအချိန်မဲဆောင်မှုပဲရှိတယ်။ဒီလိုအဓိပ္ပာယ်မျိုးတက်ရောက်တယ်တဲ့။အေးမြတ်ဗုဒ္ဓရဲ့အဆုံးအမတီတန်လျာကြီးကိုအမှန်ရှုမြင်သုံးသပ်ပြီးပြောတဲ့အခါလူဆိုတာဟာတဝူတယောက်ရဲ့ဆုံးဖြတ်ချက်နဲ့တောင်းနေရတဲ့ဒီတိုးကောင်မဟုတ်ဘူး။လူတွေဆိုတာကိုယ်ပိုင်ဉာဏ်ရှိတယ်။ ကိုယ်ရဲ့ဆန္ဒရှိတယ်ကိုယ်လုံးတင်တာမလုံးတင်တာကိုယ်တိုင်ရွေးချယ်ရမယ်ကိုမှအသိဉာဏ်လေးရှိတယ်ကျိုးရင်ကျိုးစားသလိုဖြစ်တယ်လူရဲ့စွမ်းအားတွေဟာဘယ်လောက်ထိအောင်ဖြစ်နိုင်လူသားတယောက်ဟာတကိုးနန္ဒဉာဏ်ပညာအားဖြင့်လည်းအတိုင်းအတာမရှိတဲ့တမင်ညွတ်ညာတိအောင်ရရှိနိုင်အောင်လုတ်ပိုင်ခွင့်ရှိတယ်လူတိုင်းမှာနော် จำเป็นแล้วผิดขึ้นชื่อได้หลุมเป็นแล้วผิดขึ้นชื่อได้จะมาเป็นแล้วผิดနိုင်တယ်หลุได้หลุได้มาอขွင့်เยอะสิงาတို့တော့မဖြစ်နိုင်ပါဘူးသူသာဖြစ်တယ်ဆိုတာမျိုးမရှိဘူးဖះဆိုတာလည်းหลุได้ဖြစ်ခွင့်ဖြစ်နိုင်တဲ့အနေထားရှိတယ်အဲ့ဒါကိုတော့မဟာယာနဘုရားဗန္တာကလည်းလက်ခံထားတာဖះหลุได้ဖြစ်တယ်ဆိုတာဗုဒ္ဓဘိဇဖះမျိုးစေ့หลุได้มาဖြစ်တယ်ရှိတယ်ဆိုပြီးတော့ဒီလိုမဟာယာနဘုရားဗန
are our own architect. ကိုကိုယ်တိုင်ကိုယ်ပုံဖော်လို့ရတယ်ဘုရားရဲ့ဆုံးမတိုင်းလောကကြီးကိုရှင်မြင်တောင်းတလိုက်လို့ရှင်ကိုဖြစ်ချင်တာဖြစ်နိုင်ကုန်ရှင်ဖြစ်နိုင်တယ်တို့တော့ဖြစ်နိုင်အောင်လုပ်ဖို့အရေးချင်းတော့လိုတယ်ပေါ့လုံနိုင်တဲ့လမ်းစဉ်နေရှိတယ်အရေးချင်းနေလိုအပ်တယ်အရေးချင်းမရှိဘဲနဲ့ထိုင်ပြီးတော့ဖြစ်ချင်တယ်ဆိုတာလေးတခုနဲ့တော့မဖြစ်ဘူး ဒါကြောင့်အောင်မြင်ကြီးပွားဖို့အတွက်မြတ်စွာဘုရားအဓိပတိပစ္စယောဆိုတဲ့ဟောတာရာရှိတယ်80ပါဒ၄ပါး80ပါဒ၄ပါးအောင်မြင်ပြီးစီးခြင်းအကြောင်းเนาะအောင်မြင်ပြီးစီးခြင်းအကြောင်းဆိုတာ80ဆိုတာ accomplishment ပါဒဆိုတာ condition အောက် accomplishment အောင်မြင်ခြင်းရဲ့အကြောင်းတရားဆိုတာရှိတယ်အဲ့ဒါတွေတော့ရှိရအောင်အဲ့ဒါတွေမရှိဘဲနဲ့တော့ မအောင်နိုင်မှုတာတော့သို့တော့ကိုယ်မှဒီအခွင့်အရေးတွေရှိလားရှိတယ်
ลูกได้ลูกได้พยายามเพียรควรไร้ชีล่ะชีได้ไร้ชีได้ลูกได้มาไร้ชีได้อ๋อโกไรกูโกบากูเส้นเนี่ยอ๋อลบไปหมดแล้วโกปอมมามุดดีเลยบ่แต่เจ้าจ๋าเราโกเยไร้ป่าสงสงนี่ล่ะชีได้ลิไร้ป่าสงสงนี่ล่ะฮะบดุจังสงสงน่ะเราสู้โกจังสงสงน่ะแล้วสอบยาเยสมมายาไร้ชีอะเปียวว่าชีลูกได้มาดีเลยไร้ที่อ๋อชี เวทีอย่างสิพยายามเช่นไหนเนี่ยได้ดาที่สิพยายามสุดเลยปกุมิวฮะกบามาดีคุกเกสการเนี่ยพยายามสุดดอกวามะเนาะเป็นยามาดอกวานองสุลุสิอาจารย์นาเดียนี่ยามาดอกวานปีนยามาดอกวานอาจารย์ตีลาดีเนี่ยประเดี๋ยวเลยดอกวามะประตูเนี่ยมันนั่งเช่นลมยาวตีลาตมารีปีนยาสุดเลยที่ยาลียี่เช่นเลย ลูกยี่เช่นนี้พี่เอาไปสวยปารมีเสวะสวยปารมีตาปัฟเฟชชั่นสวยเอร่าเรนเนปเดลลาลูกเช่นนั้นดอกบัวไหมยังสวยไหมยังเอร่าลูกเส้นที่อ๋อตู้มาเลยคุณยี่สิบเรียงงามมาเลยคุณยี่สิบตัวต่อคุณยี่สิบอยู่ในปีละสมัยปีบุกันดิเช่นเอาการเปลี่ยนแปลงโลกตาตาเราเทียนชาเลย แล้วก็ดูดิลุยลุ่มวิพากษ์ลาบีเรียกมาดูได้ดูได้ฮะเงี้ยเส้นตอนนี้กลีบว่าเจ้าหนี้จ่าเลยก็เลยเดือดจ่าเลยยูนิเวอร์ซิตี้เดือดจ่าตู้ยี่เช่นได้ด่ายาตู้ฮะเอาเมียมูรีกูยาจ่าทำไปเลยโจซามูรีเป็นกูยี่เช่นเลยกูเอ๋ยสันดาเรนเนอเอาเมียตัวจ่าเอร่าจะมูรีเอลูเอาเมียในมู ก็ประมาณมุดีเรศราฮะทุกอย่างเสียมันรู้แล้วเทียนชาหรือเปล่าเส้นทางที่ไล่ไปส่วนเอ็ดดี้บาร์ดาส่วนคนละคนนี้เชื่อเอาการเปลี่ยนแปลงมาพารีพอบยาทารุ่งส่วนนั่นนั่นเป็นเด็กกับวิชตูบีบาปชิชนะวิชตูบีชิชนะสันดาชิชนะสันดาฮะลองยิบมา พิจิเนสันดาโกจอมพิวปีโรมาเรียลายามโรพิจอมจูซามุวิริยะสานาชินเนยุเนโรมาพิจผู้พิจอมลูกเด็ดลงละวิริยะเอรีลงละวิริยะกูยาสอบยากับเล่าที่อ๋อดีสันเจนเตมีโรพิจอมทะเลส่วนเย่อายุจีจีอายุขันขันมายาบันิจูบายาเมวิริยะอะไรเนาะ อายุเจเจอายุขันขันสุราแต่ก็ส่งไปเล่าเดวิริยามีอุสุลุราอับจิมจีเล่าเดวิริยามีอุสุลุรามหอบผู้เนาะส่งลงมือเรียมยาจีอารมณ์ส่งลงไปเนาะกูบอกว่ากูขันนะอารมณ์ก็ส่งไปเนาะเล่าไหนเนี่ยเล่าหน้าวิริยาที่เราส่งเลยแต่วิริยาอันนี้เนี่ยถ้ามีสัพยากรอะไรเขาก็จะสังเกตมาเนาะ การมันจะโซซานารุซาอธิซาวัดใดจะดูปาลีเรียบเรียงเขาจะอีกทีแค่ไหนขนาดกูเรามาอีลีเวจันยันจามิซีอายุเวจันยันจามิซีตัวเรียตาเรียชอบกัดตัวมิซีไม่ยากมันเองไม่ยากยังงานน้ำสบผู้ภาษีบีอาภาษีเบรนช์ส่วนเนี่ยเราได้วิริยามีโอเดอร์สุลแล้วเราเล่าอย่างเราหมอมีไหมมันเดียว แล้วก็ที่มาพิสิมิมยูตีทวนตัวเรื่องปกุริย์สเวรีเส้นอาชีพเนาะสเวรลงลาดีครับที่มาจากเรื่องสุราเส้นอาชีพตัวจูบันตัวดีด้วยเจ้าเนี่ยเว้ยแล้วก็ยูจูบอยู่เรื่อยๆมีอะไรปวดทรมานเอร่าจะมุสันดาชีอะไรนั่นเป็นเด็กกันสันดาสุราทัศน์พิเกเนี่ยเว้ยเนาะสานีเวชิบ Wish to be, wish to do, look chene, pitch chene, every sanashi re die. Apart, Joban Atomu. Joban Atomu, Taman Biore, Lona Wiria Mahopu, the Keku, Omye Muyadi, T on Joban, Lona Wiria. Maomye Meneavu, Omye on Loma, Lusulu, Joban Wiria. Tabje, Joban Ato de Sure, Kama. แค่แค่เรื่องส่วนมีอยู่สองจุดด้วยนั่นแค่แค่เรื่องส่วนจุดด้วยมาเว้ยเดี๋ยวเราคุยเนี่ยเราไม่ยาวบุ
ญาติด้วยจ้ะบาโลเลยจั่นไข่เนี่ยสิทธิ์แท้จั่นไข่เนี่ยสิทธิ์แท้เสียมั้ยเนเนเลอีกแค่ๆนี่ไม่จုံเนี่ยนอกสุดตัวสิทธิ์อ้าเนี่ยเปาะญาติตัวเนาะไม่ผิดป่าวไม่ผิดไหนป่าวสุดแล้วสกะลุงนี่ต้องชะพี่แล้วนอกสุดตัวได้สิทธิ์แท้ไข่มามุสุดแล้วเสียมั้ย ဟုတ်ပြီဆန္ဒလည်းရှိတယ်ကြိုးလည်းကြိုးစားတယ်စိတ်ထက်လည်းခိုင်မာတယ်ဘာလို့လေးလဲအရန်လုံးလို့မရဘူးတဲ့ဘယ်နည်းနဲ့လို့ရအောင်မြင်မယ်ဆိုတဲ့အိတ်ဆမ်မိုင်းနဲ့စဉ်းစားစဉ်းကျင်တတ်တဲ့အသိပညာလိုအပ်တယ်ပေါ့သူတို့ဆိုတော့အဲ့တော့မြတ်စွာဘုရားကဟောထားတဲ့လူတွေမှာရှိရမယ်အရေးချင်းတွေဆိုတာစဉ်းစားကြည့်လေဆန္ဒရှိရမယ် วิริยะရှိရမယ်စိတ်ထက်ခိုင်မာရမယ်ဝီမန္တလို့ဆိုတဲ့စဉ်းစားဆင်ခြင်သုံးသပ်နိုင်တဲ့ပညာရှိရမယ်ဒီလိုဆိုလို့ငါလုပ်နေတာဘာမှနေတယ်လဲဘယ်လိုလုပ်ရင်ရမလဲဆိုတဲ့စဉ်းစားတွေးခေါ်တာဝီမန္တလို့ခေါ်တယ်ဝီမန္တဆိုအိဇမိုင်းနေပေါ့ဘယ်ရပဲဖြစ်ဖြစ်ဆင်ခြင်သုံးသပ်တာဝီမန္တ အိနိယစကလုံးမှာလည်မိမန္တာဆိုစကလုံးရှိတယ်နော်စဉ်ဉ္ဇဉ်သုံးသက်တတ်တယ်ဖေအရာပဲဖြစ်ဖြစ်ပြန်ပြီးသုံးသက်မှုဆိုတာရှိကိုရှိရမသုံးသက်လို့ရှိရင်အောင်မြင်မှုဆိုမရဘူးဒါကြောင့်အတိပညာအချုပ်ပဲဒါကိုအတိပတ်၄ပါးလို့ခေါ်တာပဲဒီအတိပတ်၄ပါးဟာဘယ်ကိစ္စမှာပဲဖြစ်ဖြစ်အောင်မြင်မှုကိုရနိုင်တာဖြစ်တော့ကြောင့် လောကီကိစ္စမှာလည်းပဲအရေးပါတယ်တရားသူတရားမြတ်ရဖို့တဏှာကလွတ်မြောက်ပြီးနိဗ္ဗာန်သွားဖို့ဆိုလဲသူနဲ့ပဲလောက်ဒီအရေးချင်းနေရှိမှနိဗ္ဗာန်ဆိုတာလည်းရနိုင်တယ်ပေါ့အခါတည်းမှာအောင်မြင်တဲ့ပုဂ္ဂိုလ်ဖြစ်ချင်တယ်ဆိုရင်လည်းဒီ 85 လေးပါတယ်လောက်အေးတခြားဘာသာတွေကတော့ဆိုလို့ရှိတယ်ဖျားသခင်ကမဖြစ်နိုင်တာတွေကိုဖြောင်းလုံးနိုင်တယ်လို့ဖျားသခင်ကိုချီးမွမ်းပြောကြတဲ့စကားလုံး Which makes it the impossible possible. Effort makes it the impossible possible. Chosa atomuha, mabhyanainari phyala. Mind makes it the impossible. Saitaka haleve. Tamyate, chankhaine, saitaka haleve, mabhyanainari phyala. We mean the wisdom, knowledge makes it the impossible possible. ဖြစ်နိုင်တယ်ဒါတွေဒီလိုဆိုလို့ဒါဒီအရေးချင်းတွေကလူတိုင်းလူတိုင်းမှာရှိနိုင်တဲ့အရေးချင်းတွေကြီးပဲကောသူကမှပေးထားတာမဟုတ်ဘူးမရှိရင်ရှိအောင်လုပ်လို့ရတယ်ကြည့်ရင်မတတ်ရင်ပညာသင်တတ်တယ်လေမရှိရှိအောင်တော့ပညာဆိုတာလေသင်ကြားခြင်းဖြစ်တတ်တယ် အဲ့အတွေးမမှားကြဘူးဘုရားဗုဒ္ဓမာဒီပြာသင်ကြားတဲ့ပုဂ္ဂိုလ်တွေကိုအထောက်ကူပြုတယ်။နောက်ဘုရားပညာတတ်ခြင်းလို့ဆိုတဲ့ရည်ရွယ်ချက်နဲ့လုပ်အထောက်ကူပြုရင်အထောက်ကူပဲဖြစ်မယ်လို့မှန်။ပညာတတ်ခြင်းဘာလို့ကိုယ်တိုင်သင်ယူရမှာဖြစ်တယ်ပေါ့။နော် ပညာသင်ခွင့်လုတ်ပေးတာဟာအထောက်ကူပဲပေးတာအထောက်ကူပေးသည့်အတွက်ကြောင့် reaction သဘောတရားအရကိုယ်ဟာပညာသင်ဖို့အခွင့်အလမ်းရလာမှသာဖြစ်တယ်ပညာတတ်လာမှာတော့မဟုတ်ဘူးလို့ဒီလိုဆိုနိုင်တယ်ပေါ့နော်ဘာလို့လို့တော့ဆိုရင်တဘာဝတရားကဒီတိုင်းလာဒါကြောင့်မို့မြတ်စွာဘုရားအလောင်းတော်ဟာပါရမီဖြည့်တယ်ဆိုတဲ့အဓိကဘာလို့ ပညာရှိတဲ့ပုဂ္ဂိုလ်တွေထံချင့်ကပ်ပြီးတော့မေးမြန်းတယ်လေ့လာတယ်စူးစမ်းတယ်အဲ့ဒါပညာတတ်ခြင်းအကြောင်းအဲ့ဒါလို့ဆိုတာပညာပါရမီဖြည့်တယ်ဆိုတာကိုယ်ပညာနဲ့ဒုက္ခရောက်နေတဲ့ပုဂ္ဂိုလ်ကယ်ပေးတယ်ဒါလည်းပါတယ်။နောက်မိမိကိုယ်တိုင်ကဒါအပြစ်ရှိသလားဒါအပြစ်မရှိဘူးလားဒီဟာကကောင်းကျိုးချမ်းသာကိုဖြစ်စေနိုင်သလားဒါကဆိုးကျိုးကိုဖြစ်စေနိုင်သလားဆိုတဲ့ ပညာရှိသမဏပြမဏတွေထံချင့်ကပ်ပြီးတော့ဆွေးနွေးမေးမြန်းလေ့လာခြင်းဟာပညာကိုဖြစ်ပေါ်စေတယ်ဆို။
ဒါတော့တကယ်လက်တွေ့ကြတယ်ပညာပဲခုတင်ခုတက်သွားတာဒီလိုဆိုလို့ခုတက်သွားတာဟာနောင်တက်ဖို့အတွက်အချိန်ကြီးပဲဖြစ်တယ်ပေါ့ဒါကြောင့်မို့လို့လူတွေဟာမွေးလာပြီဆိုတဲ့အချိန်ခနေခေကလေးတွေအကြည့်လေးမွေးလို့မိခင်ရဲ့နှုတ်ရည်တော်မစင်သေးဘူးကျူရှင်တဲ့အာရပဲနော်ပရိစကူးကျူရှင်အရင်အလိုက်ရဒါဖြစ်လို့ပညာအတွက်လောက်ကြတာ ပညာဆိုတာသင်လို့ရှင်တတ်တယ်အဲ့တော့ပညာပဲဖြစ်ဖြစ်သင်ကြားမှုဆိုတာရှိကိုရှိရမယ်လို့ဆိုလိုတယ်ပေါ့အေးတဏှာရတဲ့မှာကြီးပွားတိုးတက်ခြင်းနဲ့ပါတယ်ဆိုလို့ရှင်တာမန်စီးပွားရေးအောင်မြင်တဲ့ပုဂ္ဂိုလ်ဖြစ်ချင်တာလားသို့မဟုတ်နိုင်ငံတကာရဲ့ခေါင်းဆောင်ဖြစ်ချင်တာလားသို့မဟုတ်ကမ္ဘာမှာအချမ်းသာဆုံးပုဂ္ဂိုလ်ဖြစ်ချင်တာလား သို့မဟုတ်ကမ္ဘာမှာပညာရှိစကောလာကြီးဖြစ်ချင်တာလားဖြစ်ချင်မှုဆန္ဒပေါ်မှာကြိုးစားအထုတ်မှုတွေနော်စိတ်ဓာတ်ကြံ့ခိုင်မှုတွေကြိုးစားမှုတွေဖြစ်နိုင်တဲ့နေလမ်းကိုရှာဖွေမှုတွေဆိုတာဟာအောင်မြင်ခြင်းအကြောင်းတရားတစ်ခုပဲပေါ့ဒါတွေလုပ်ရင်ခဏိမဖြစ်ရင်နှက်ဖန်ဖြစ်မယ်နှက်ဖန်မဖြစ်ဟိုနောက်တည့်ဖြစ်မယ်ဒီဘဝမဖြစ်ရင်နောက်ဘဝဖြစ်မယ်ဒီလိုဆိုလိုတာပေါ့နော
ยัสสะพะยาเยสงฆ์มาหาแต่จังหมดอัตตาหิอัตโนนาโทมิมิติตาเนี่ยมิมิเยโกกวยากูไรยื้อเฉยมากูไรช่องแม่ลั้นกูไรยื้อมาถ้าเพียงพะยากูกวยน่ะบาเพลุโกกวยาบาเพลุโกกวยตรงซอกูไรไม่ยื้อถัดแต่คําเยสสะพะยาดาลุเตนเนี่ยดาไม่ลุเตนบูลุเปล่าตากะอสัมอบาวู สิงคโปร์နိုင်ငံជីបွားတုတ်တက်သွားတာဟာလီကွမ်ယူကြောင့်လို့ဒီလိုပြောကောင်းပြောကြလဲသို့တော်လီကွမ်ယူရဲ့အက်ဒ်ဗိုက်ဆာတွေအများကြီးရှိတယ်လေသူအကြံကောင်းညံကောင်းတွေကသူတို့ဦးတဲ့သူတို့အုံးတော့ထဲလောက်တာမဟုတ်ဘူးအကြံကောင်းညံကောင်းတွေနဲ့အကြံကောင်းကောင်းပေးနိုင်တဲ့အကြံပေးတွေဆိုတာနဲ့အားလုံးဟာစူပေါင်းပြီးတော့လုပ်သွားလို့တခုပါအောင်ဒါမှမဟုတ်ကဘာမှာဘယ်တမတပြည့်ဖြစ်ဖြစ် จำเมย์ปกุฤษีสิบายจำเมย์ชื่อไหนไงจำเมย์ชื่อเนาะอารมณ์จำเมย์ปกุฤษีเนี่ยตั้วราได้จริงมั้ยเออถ้าก็ยัสสะพะยาโกโกกเลยเลยสรว่าพระศีก็ส่งมาอย่างส่งมาอ้อวาระสรว่าหลุได้หลุได้ด้วยหลุอัจฉะตะคู่จำมาเยสรุษินเนี่ยจำมาเยน้าเลยได้ သမားတော်တွေစီကဩဝါဒယူရတာပဲလေဘယ်လိုနည်းဘယ်လိုထိုင်ရမယ်ဘယ်စေးတောင်းရမယ်ဘယ်ဟာရှောင်ရမယ်ဆိုတာတွေဟာကိုယ်ကိုယ်တိုင်မသိနိုင်လို့ရှင်သင်ယူခြင်းလေ့လာခြင်းနာခံခြင်းဆိုတာတွေဟာကိုယ့်အတွက်အကျိုးဖြစ်ထုံးမရရတဲ့အခြေပဲဩအဲ့ဒါလို့နည်းနဲ့ဖြစ်လူတွေဟာလုံးဆောင်ကြအဲ့တော့ဘုရားကိုယ်ကိုယ်တယ်ဆိုတာဟာလုံးတင်တာနဲ့မလုံးတင်တာသိဖို့ကိုယ်ကိုယ်ထား ยัสสะพะยาก็ง้าโกลามะเล่มเลยสุอนิเนี่ยโกเวยหาเราหมอบผู้โบราณบาลาเลยยัสสะพะยาก็มามาลาเลยสุมะมาผู้มาหลุเลยไม่เอาเลยมาอย่ากูตาตะบี้กูมามาบ่ฉี่ลุတော့ย่าเราบ่มาหลุไม่เอาเนาะជីវ៉ាตุ๊ดเตอองมีบะเรก็ตาตะบี้กูตะเก้ปัญญาฎัจฉิဖြစ်อองลุบไปไหนล่ะลุกูก็เปลี่ยนซินซางาลุบไปไหนล่ะฉันน่ะเรมีบะเรอ่ะตุตาตะบี้กูปัญญาฎัจฉิဖြစ်สิจิน သူတို့လုတ်ပြီးလို့ရလားလို့ဆိုမရဘူးဘာလုတ်ပြီးနိုင်တော့ဆိုလုတ်ပြီးတော့ကွန်ဒီရှင်ခြေနေကောင်းကိုတော့ဖန်တီးပေးလို့ရတယ်ကြောင်ကောင်းကောင်းထားပေးမယ်ဝေကြည်တနာလုံလောက်ထောက်ပံ့မယ်ဆရာကောင်းသမားကောင်းထောက်အပ်ပေးမယ်ဒါဟာမိဘလုံနိုင်တဲ့အတိုင်းတာတစ်ခုပဲသာသမီကိုယ်တိုင်ကဒီဆရာကောင်းဒီတက်ကတူเนาะ ที่ปัญญายัดติကိုသူကိုယ်တိုင်ကလိုလိုလားလားသင်ယူမှပညာတတ်ဆိုဖြစ်တာသူမလုတ်ဘဲနဲ့ဆိုရင်မဖြစ်လာဘူးပေါ့ဒါကြောင့်မို့ကိုလုတ်ပေးနိုင်တာအတိုင်းတာတခုပဲထို့တူပဲမြတ်စွာဘုရားကသရဝါဒီပေါ်မှာလုတ်ပေးနိုင်တဲ့အကောင်းဆုံးလုတ်ပေးတာဘာလို့ဆိုစာပေချမ်းကမှလည်းဒီတိုင်းဆိုထားတာပါဟိတေပဝတ္တနေနအဟိတာသနေဝတ္တနေန
ตัตตานังเบยังเห็นตติโพธิ์ยศวะยะหาตรหะริปอมมาจะหยอดลาเมเบี้ยอันนี้ฤดูเพณีเนี่ยกาวยไปดาตรงสวยหิติปวัตตะนินาฉินนี้ก้องนี่ผิดปอสิเดผิดปอสิเดสร้าบลูผิดปอสิดาแล้วสวยหิดำมะลุงเนี่ยเนาะกุตุฤดีเลุจากุตุก้องมุเลุจาฐานะก้องมุล้วอะเดทีละสอดติยาเดกัมมะทะบาวนะปวาปยายาเด ตัณหามาอัญญาจิจุปิゅเดลุติโลอะเมตุกุตุเมตตาทายะเมกูเรเน็งจะตอเรปุคคุริปอมมาจินนาเตยาทายะเมกูเรตาลนตอเรปุคคุริปอมมาจลัสสีเมผิเฟเนอปริชีติจวายติวันตามุชีอะเมตระวาสุราทุกขันเนตุลาราตุปอมมาอติอัตติมะทาเนเอไรโกเลลิยุชุทาหอ เมตตากรุณามุทิตาอุเบกขายศวะยะเยสมมาเอริโลสมมาเจอะพะยาสมมาเรไดกุตุริเลุเตเมตตาทาเรกรุณาทาเรมุทิตาทาเรอุเบกขาทาเอรารีทาลาติอะตั่วจองกุตตะนะมาปาริผิดตองซอะโซเตยารีบะผิดตองฉินีรีกะก้องลาฉินีก้องซอ good condition คอนดิชันนี่ก้าวหน้าลงไปไอ้คอนดิชันก้าวหน้าลงไปเป็นเลยเดี๋ยวสาไปมาหิตะลงขอละก้าวเนี่ยเจ้านี่ဖြစ်ละอุบมาแม่อะคู่แต่ก็ก้าวๆมาปัญญาเต็นนี่จ้ะได้กะเลดิหาอนาคตด้วยตรุอฉินนี่ก้าวลงนี่จ้ะแต่ก็เจ้านี่อยู่เนี่ยอัญญาณลงเปล่าไม่อยากได้ทุกข์สรว่าไม่อยากได้หิตะไปရှိတယ်ฉินนี่ก้าวเนี่ยลงไปเปล่า เอริฉินนี่ก้าวโตงฉะပြီးတော့조사ได้ปกุมาทุกข์สวายะนะโมหิตะဆိုတာအကြောင်းတရားကိုပြောတာကောင်းเนี่ยฉินนี่တွေကိုหิตะเอริหิตะကိုမြတ်စွာဘုရားကဖြစ်စေတာမိဘတွေကတာသမီးជីပွားစေခြင်းလို့ရှင်လဲဟဲ့ဒီလူနဲ့မပေါင်းနဲ့เนาะဒီလူနဲ့ပေါင်းဒီလက်မသွားနဲ့ဟိုလမ်းသွားဒါမလုံးနဲ့ဟိုဟာလုံးဒါပဲပြောတာပဲမဟုတ်လား အဲ့ဒါအခြေအနေကောင်းကိုဖြစ်ပေါ်စေခြင်းပဲဖြစ်တာမိဘတကနားထောင်တဲ့ပုဂ္ဂိုလ်ဟာအခြေအနေကောင်းဖြစ်ပေါ်စေမြတ်စွာဘုရားကလည်းဒီတိုင်းပါပဲဟိတေပဝတ္တနေနာကုသိုလ်ဆိုတာကောင်းကျိုးချမ်းသာကိုရရှိတတ်တယ်မြတ်စွာဘုရားဟောတယ်နော်သူခေါ်ပုံညတ်တာအောင်စေရောကုသိုလ်ကောင်းမှုတွေစုမိလို့ရှိရင်ချမ်းသာဒုက္ခဖြစ်တယ်လို့ဒီလိုဟောတယ်အဲ့လိုဟောခြင်းဟာဟိတေပဝတ္တနေနာဘုရားဟောတဲ့အ
ကိုမဟုတ်တာဘာမှမလုပ်သည့်အတွက်ကြောင့်အနဝိသတုခဖြစ်ဥပရိမဖောက်ဖြစ်တာမရှိသည့်အတွက်ကြောင့်အပြစ်ကင်းတဲ့ချမ်းသာရတယ်။နော်ပြစ်ကင်းတဲ့ချမ်းသာပြစ်ကင်းတဲ့ချမ်းသာကိုရသည့်အတွက်ကြောင့်နော်ဝမ်းမြောက်ရတယ်ဝမ်းမြောက်ရတော့ပီတိဖြစ်တယ်ပီတိဖြစ်တော့ကိုယ်ရောစိတ်ရောငြိမ်းချမ်းတယ်ငြိမ်းချမ်းတော့ဒုက္ခဆိုတာရတယ်။ ทุกข์ยาละลุษิงสิทธิ์ติญญ์เอจังสิทธิ์ติญญ์เอจังผู้จ้องปิ๊บพี่တော့มัมมังกังก็ตีตันซวนชื่อได้อติปัญญานี่ဖြစ်ပေါ်လာတယ်ဟောတာตีละก็เสร็จล้วนละได้อโจเจซูนาวบัวจะมายารามหมอผู้ดีบัวเนี่ยทีละสรุปเอ้อดิลูกข้อนี้ชันน่ะฤดูยาสีดัดเนี่ยนี้ฤดูไปดาฮะหิติโปตะเนน่ะละครับ တပက်ကလည်းပဲအဟိတာစနိဝတ္တနေနာမိကဆုံးမတယ်လို့ပဲဟဲ့ဒီလမသွားနဲ့ဒီလူနဲ့မပေါင်းနဲ့ဒါမလုံးနဲ့ဆိုလို့အေးအကုသိုလ်လုပ်တွေကိုရှောင်ရမယ်အကုသိုလ်လုပ်တွေမလုံးနဲ့အကုသိုလ်ကဒီဘဝမှာလဲမြတ်စွာဘုရားဟောတယ်ဣဒ္ဓတပ္ပတိပစ္စတပ္ပတိပပကာရိဥပယထတပ္ပတိမကောင်းတာလုပ်တဲ့ပုဂ္ဂိုလ်ဟာဒီဘဝမှာလဲစိတ်ပူရမယ်။ တော့ဘဝရောင်းရင်လည်းစိတ်ပူရမယ်။နဘဝလုံးမှာစိတ်ပူရ။ဒါဒီမလုံနဲ့စိတ်ပူစရာကောင်းတဲ့ဟာဒီမလုံနဲ့။အဲ့ဒါအဟိတာစနိဝတ္တ။အဲ့တော့မြတ်စွာဘုရားကတရားဝါဒီအကျိုးကိုဆောင်ရွက်တာအဲ့ဒီနည်းနဲ့ဆောင်ရွက်။ငါဘုရားရဲ့အမည်နာမကိုတန်တားလိုက်ငါဘုရားမတော်မူမယ်လို့တခါမှပြော။နော်။ပြောလို့ရရမလား။စဉ်းစားကြည့်ပေါ့။ရနိုင်မရနိုင်ကိုယ့်ဘဝကိုစဉ်းစားကြည့်။
ပဲရမယ်ဖြစ်ဖြစ်လက်တွေ့ကြကြစဉ်းစားပဋိကေဝေးဆိုအပြောလေးနဲ့ကတော့အားလုံးဖြစ်တယ်เนาะအပြောလေးနဲ့ကအားလုံးဖြစ်တယ်အဲ့တော့လက်တွေ့မှာကိုသားသမီးတောင်ကိုမကျင်လို့မလို့မရဘူးနောက်ဆုံးလက်လွတ်လိုက်ရတဲ့သားသမီးတွေအများကြီးရှိတယ်เนาะမလို့မရဘူးအဲ့တော့ အခုလိုဘွားဆိုတာမပြောနဲ့တော့ဒီဘွားတယ်မယ်လက်လွတ်လိုက်ရတာညီအစ်ဖြစ်တယ်အဲ့တော့ဘုရားကိုကိုးကွယ်ရတယ်ကိုယ့်ကိုအားထားရမယ်လို့လဲဆိုထားပြီဘုရားကိုးကွယ်တယ်ဆိုတာဘာအဓိပ္ပာယ်လဲလို့ဆိုအခုလိုမှန်ကန်တဲ့အဆုံးအမတွေကိုရရှိနိုင်မှုအတွက်ကိုးကွယ်ရတာဆံဝန်စီသွားတယ်ဆိုတာလဲဒီသဘောပဲလေနှုတ်ဆိုကိုယ့်ဟာကိုယ်ဆေးဝတ်တောက်ရတာပေါ့ ဒီယောဂာဒီစိတ်ပေးတာတိုးတော့ကိုကဘာယောဂာဆိုတော့မသိဘူးဘာယောဂာဖြစ်ရင်ဘာစိတ်တောင်းအောင်မယ်ဆိုတာအတွင်းကြကြမသိဘူးသိတဲ့ဆရာအောင်ကိုတဲ့သိတယ်တမားတော်လေးစီသွားသွားတဲ့အခါကျတော့သူ့ရဲ့အတိညာဉ်နဲ့သူကစစ်စစ်ဆုံးဖြတ်ပေးပြီဒါဘာယောဂာဘာစိတ်တောင်းအောင်ကုလို့ရတယ်မရဘူးသူ့ဆုံးဖြတ်ချက်နဲ့သွားအဲ့ဒီလိုလုပ်တဲ့သဘောပဲဘုရားကိုယ်ပဲဆိုတာเนาะအေး သေးတော်ရမှာကိုပဲထုတ်တူပဲမြတ်စွာဘုရားကဓမ္မကိုဟောပြောမယ်။သွားခါတော့မမှန်ကန်ကဟောတာ။သူပြောတဲ့အတိုင်းဖြစ်တယ်။အဲ့ဒီသွားခါတဟောထားတဲ့တရားတော်ကိုပဲကိုယ်ကမလုပ်အောင်ကိုယ်ကိုယ်တိုင်လုပ်အောင်ဆိုလို့။ဟော။တရားကပဲကိုယ်ဆောင်းရှောက်သွားမှာဆိုတာဒါအမှန်တမ်းထင်ရှားတယ်ပေါ့။ကိုယ်ကိုယ်တိုင်လုပ်လို့ပြောတာ။ဒိဗ္ဗေ။ဒီလိုဘုရားတရားတန်တာ။တန်တာဆိုတာကြတော့ ရသော်ဘုရားရဲ့တရားဓမ္မတွေကိုသက်ဆောင်းလာလို့ဘုရားရဲ့တရားဓမ္မတွေကိုအမှန်အကန်တိုင်းနှစ်ပေါင်း2500ကျော်သည်ထိအောင်မပြောင်းမပြောင်းထိမ့်သိမ်းဆောင်းရှောက်လာတဲ့ခြေစူးတရားနဲ့ကုသိုလ်ကောင်းမှုရှင်လို့ရှင်တန်ခါရှိနေသည့်အတွက်ကြောင့်တန်ခါကိုယေရှုပြီးတော့လှူတဲ့အခါမှာဒီစီးပွားရေးလုံးတလုံးပဲကောင်းတဲ့မြေပေါ်မှာစိုက်လိုက်ပြိုးလိုက်မယ်ဆိုလို့ရှင်အကျိုးမြတ်တွေအများကြီးထွက်တယ် မကောင်းတဲ့မြေပေါ်မှာဆိုင်ရင်အကျိုးမြတ်တုတ်ပြန်မှုကအားနေတယ်။တန်ခါဆိုတာဟာတန်ခါအဖွဲ့အစည်းဆိုတာဟာမြတ်စွာဘုရားလက်ထက်ကအရိယတန်ခါတွေထိအောင်ဥတီချက်ထားပြီးတော့ကုသိုလ်ကောင်းမှုလုပ်လိုက်မယ်ဆိုရင်အဲ့ဒီကုသိုလ်ကောင်းမှုရဲ့အကျိုးကျေးဇူးကအများကြီးဖွင့်ပြသွားတယ်လို့ဒီလိုဆိုလိုတယ်။တန်ခါကိုကိုယ်ကိုရခြင်းရဲ့ရည်ရွယ်ချက်ကလေးကိုကြည့်။ ရသော်ဘုရားတာဝရိသနတ်ပြည်မှာအဘိဓမ္မာတရားဟောတဲ့အခြေရသော်ဘုရားရဲ့လက်ရပဲမှာမေရောမိနတ္တာဆိုတာထိုင်နေတယ်အဲ့ဒီမေရောနတ္တာရဲ့နောင်နာမှာအိနကနတ္တာတို့အင်ကုရနတ္တာတို့ထိုင်ရတယ်အဲ့ဒီအိနကနဲ့အင်ကုရဆိုတဲ့ဒီနတ္တာနှစ်ယောက်ဟာ ကုသိုလ်ကောင်းမှုကြောင့်နတ်ပြည့်ရောက်လာကြတယ်။ရောက်လာတဲ့အခါမှာသူတို့လှုပ်တဲ့ကုသိုလ်တွေကိုကြည်လိုက်ရင်အင်ကုရနတ္တာဆိုတာဟာနှစ်ပေါင်းများစွာထမရေချောင်းစီကောင်းမှုကြီးပြုလုပ်ခဲ့တဲ့ပုဂ္ဂိုလ်တော့လူပေါင်းများစွာဖိတ်ကြားပြီးတော့ဒါနကောင်းမှုပစ္စည်းတွေကုန်ကြများစွာခံပြီးတော့နှစ်ပေါင်းများစွာလှူတန်းလာခဲ့တဲ့ပုဂ္ဂိုလ်ကြီးအတော်ရက်ရောတဲ့ နှစ်ပေါင်းများစွာလုံးအဲ့ထက်မဲ့အိနကနတ္တာဆိုတဲ့လူကတော့မြတ်စွာဘုရားလက်ထက်မှာရှင်အနုရုဒ္ဓာဆွမ်းကကြွလာတဲ့အခါမှာသူ့လက်ထက်မှာလည်းသူ့အိမ်မှာလည်းတစ်ဖက်ချက်ပြီးသားထမင်းလေးရှိတော့ဆွမ်းလေးတနတ်သွားလောင်းလိုက်တာဆွမ်းလေးတစ်စုံပဲလောင်းတယ်သူအဲ့တော့သူတို့နှစ်ဦးဟာတရားနာဖို့ရောက်လာတဲ့အခါမှာဆွမ်းတစ်စုံလောင်းတဲ့လူနဲ့ သမင်းတင်မောင်များစွာကြွေးထားတဲ့လူကုသိုလ်ကောင်းမှုရှိတဲ့အိနကနတ္တာနဲ့အင်ကုရနတ္တာတို့ဟာအလူကံပုဂ္ဂိုလ်ချင်းကွာခြားသည့်အတွက်ကြောင့်တကိုးကြီးတဲ့နတ်တွေပိဋကတ်တွေတဖြည်းဖြည်းရောက်ရောက်လာတဲ့အခါအိနကနတ္တာကတော့သူ့နေရာလေးမှာပဲသူထိုင်မြဲထိုင်နေနိုင်တယ်သူ့အရှိန်အဝါကိုမကျော်ကြဘူး။အင်ကုရနတ္တာကသူ့လှုပ်လာတဲ့ကုသိုလ်ကံက
ये मकाऊने पोमा लूला दी ट्वेज़ गावा दी लाडो मलाऊने बोगुरी उठमें जोए के राप्चलो तू लूगा ने पोम यासा कोंजा कामी लूगे तो लेवे ते कोजी रे नदी शेगु मचाइने ते फिबी शो शो नाउसो तो लाई था प्याने सने यूज़ नाला वे तो इन्दगन ना दारो चौचो मोमो वे तो ठाइने सोनी तो सोन लाऊने दुगा चौचो मोमो ठाइने ऐरा भागवारा रो सोए सोन तो सोन लाऊने यारे पुगु शेनुरो रा यहाँ ना पुगु जीप्ते पो टूचारे ये ओसा शीरे मी बोमा साले यारे तबिंगा तबिंग ने वे पिसे अधीना चीठवाने पो ऐरा वे तंगागु चुलाया राने तमा ती गावादीला मलाऊने लम्बा लुरी लुहाराने मधुबुलो चिलो सोलोरे ऐरी मधु चेंचाओ कोकोई डाइडा लो चिलो प्योरा अच्छो पीला डे कमा डांकुआ तो आरे ले ऐ लुरा लुरु वे वधु लुलु सोरा अच्छो खंजारे ने आजारो कचामुरे शीरे पो ऐरो फियादिया दांगा येरा नातोमा कोवे सिकाया रे सोरा अकुलो जीव चेट कुने कोवे सिका जाला था पिछड़े बो तागा पूरा बादामा सोरे सो में बो ना ऐरो तंदे यारे मा तंदे याये तबावाते यागु ये सब या होरे कमा खाना ऐरना डाडो ये मत्या पिछड़े मु ऐलु मत्या पिछड़े रे कमा मेदा गुरुना मुरीदा उपेक्षा सुरारी ने ठोमां बीरो पेठा में ठाना तीला भावना सुरा काऊनारी जी बैलों में हीटा सुरे छेने काऊने त्वा में सुरोशे ना भवाद को याला लोशे याला रे भवा हा सेम्ये में टीवी सोंसों प्यो प्यो बाबा लाला बाबा ने भवा ठाना को कंजा हम आप चले लुगवा याव ने लुसी से लुसे मिमी ने चट्टान जाजा ना बोआ याव लोशे ने ना से मिमी चट्टान जाजा प्यामा बोआ याव ने प्यामा से मिमी चट्टान जाजा ने तने यारे मा कंजा नहीं ने नीसन ने दिगुले ये सब या सोमान्य जापी राप्षिते हो कई सनाशिलो निवेश सुरा मतवाजे निबु लुगवा मा प्यो बाबा निजने ना बोआ मा प्यो बाबा निजने से ये भारीशिया तदा सुरे योंजी जैसिया में दीला सुरे कोजन जैसिया में तूटा सुरे ये सब या सोमारी उतीरे बहुत तूटा जैसिया में सांगा सुरे कुकुराई ना तो में लो सुरे नम्योटन डो मुक केंबीरो जनरसिटी शिबीरो अम्याने क्वेवे शयालो भी तो ना ने बोगोफिया में बिन्यालो सुरे दीले मान्या बिन्याशिया में ऐरी तड़ा तीला तुड़ा सागा पियन्या ढिंगा भी उन्हें पियसो मिसुरोशे तने यारे मां डबवा गाने डबवा दुखता नंदरां दुखा चना देखुए नवा चना चना सेंसे भों सेंसे भोवा मां प्यो प्यो जी नीलो यारे लो ठिलो सुलोरे ना प्यो जने सोएने कोवा कोजुए ऐरी लांग लुवा मां सेंबी जने सुलोशे ने कुब्योरे तड़ाशिया में दीलाशिया में दूड़ाशिया में सागाशिया में बिन्याशिया में सोए पवामा सिंबिये ने मावे ना तब जे नहीं बांगो बाबलो लोचना ले नहीं बांगो बालो द्वाजना पल्ला सिंबिये रे पवावे पी पी नावसंजारो दी द्वारा में ऐरी देरा हा पीशनु में यारे प्यातना ही देखूए ना पवाहा सिंबिये उमो पीरे ताने तमीने मिदाजुने अलोकायने आलों सिंजीरे बोआमा चनारे पामा मलु होबी पामा मलुरे पियसोंने बोआले ना सोंजारो जता ओजेन नाजेन तीजेने सोंदर ऐरा तन्ने आये अभिपेपो ऐरी तन्ने आये अभिको भेलुम्यु भेबादावे भेदरवाम्या चोनवानाइनुले मैं चौलों नहीं बू, बदु गोवे, थावरा प्यादे के नहीं गोवे लो, प्यादे के नहीं अमा खान लाऊं खाने बू, तू अमा खाये मदीने बो, अगुरो देवी रे नाऊं माँगा प्यागुरो म्या कोमे सुराजरो,
ตาเราโกไล่ขอรู้อย่าล่ะเว้ยลาจักมะล่ะเตบี้ได้นอกเราขอท้าไล่มั้ยเนาะเตบี้ได้นอกขอราเล้ตัวไอ้เนี่ยไม่ตีเก่งๆเนี่ยงาพญาเนี่ยอดูล้านนี่ไล่จ้าพี่บ่ปัสสันนี่บลาปုံไปเองงาพญาเนี่ยอดูล้านนี่ไหนเนี่ยลุบยกลุยามาบ่ตีชิ้นเตียกูก็บ่ลุลุบไปอ่ะไม่ตีเนี่ยบ่ตูไม่ตีรู้สึกไม่ตีได้นี้เล้ห้อยังไม่กล้าอูล่ะ တော့တော့လောကရဲ့တဘာဝနောက်ဆုံးမှာလူဘဝရဲ့အဆုံးဟာဒက်ပဲမကြခင်ကမှစင်ကာပူနိုင်ငံကြီးကြီးပွားတိုးတက်အောင်လုပ်သွားတယ်လီကွမ်ယူဆိုဆုံးသွားတဲ့စာအလုံးသိချာဘယ်လောက်ပဲเนาะအာနာရှိရှိဘယ်လောက်ပဲအောင်မြင်ကြီးပွားကြီးပွားဘယ်လောက်ပဲပတ်စံရှိရှိနောက်ဆုံးကြတော့ဒီလမ်းမှာပဲအဆုံးတတ်တယ် ဒါတန်တရားအဲ့တော့တန်တရားရဲ့အပြစ်အဲ့ဒါအဓိကတော့တန်တရားထဲမှာမချမ်းသာဘူးလေချမ်းသာတယ်အောင်မြင်ကြည့်ပေါင်းမှုတွေရှိတယ်သို့တော့တန်တရားထဲမှာအဆိုးဆုံးနေရာပါတော့အိုခြင်းရဲ့နာခြင်းရဲ့တေခြင်းရဲ့ဒါအဆိုးဆုံးပဲကျန်တာတွေကရှောင်လို့ရတယ်ဒါမှမဟုတ်ပရိသတ်တို့ဘက်ထဲမှာကြည့်လေဇာတိပစ္စယဆရာမရဏံဆိုဟောထားတာလေဒါပဲ ဘယ်သူမှမလွန်မြောက်နိုင်ဖျားဖြစ်တော့လွန်လောက်လွန်မြောက်နိုင်မလွန်မြောက်ဘူးเนาะမြတ်စွာဘုရားလည်းဥခြင်းနာခြင်းနဲ့သွားတာပဲအဲ့ဒါဟာတန်တရားရဲ့အဖြစ်နိဗ္ဗာန်ဆိုတာလိုအပ်တယ်လို့သူတို့ပြောတယ်မြတ်စွာဘုရားကိုယ်တိုင်ကအနမတေကတုတ်တံမှာရှင်းလင်းဖို့ပြထားတဲ့စကားလေးရှိတယ်အေးမြေမုံကလေးလောက်မတန်သေးငယ်တဲ့အရာကလေးလောက်ဖြစ်စေ နိစ္စထာဝရတည်မြဲတယ်ဆိုရင်တရားကျင့်စရာမလိုပါဘူးတဲ့။တန်တရားထဲမှာကြည့်လိုက်မယ်နိစ္စထာဝရတည်မြဲတဲ့အရာဆိုတာမြူမုံလေးလောက်တောင်မရှိဘူးဒါကြောင့်တရားကျင့်ရတာ။နိဗ္ဗာန်ဆိုတာလိုအပ်တာအဲ့ဒါကြောင့်လိုအပ်တာ။မြဲတာမရှိလို့လိုအပ်တာ။ဖြစ်သည်မြတ်အရာတွေအားလုံးဟာပြည့်ချင်းမှအဆုံးသတ်တယ်။အသက်ရှင်ခြင်းမှန်သမျှတွေအရေးမှအဆုံးသတ်တယ်။ ลับปัจจัยหูตะเหมยที่อายุสมมาอสงตัดเนาะนุปโยจีมันตะเหมยหาแล้วเป้โอเมยยินหยอจีมาอสงตัดเดเอาเมมุมันตะเหมยหาแล้วจะซ้องจีมาเป้อสงตัดเดดิโลตวาดเอ้อนอสงตัดติอนิเรจีอะก้องมะชิตันเตยาด้วยมาอสงตัดก้องตวาดามะชิอสงตัดกะอโซจีเป้ก้องถ้าจังโหลตันเตยาโหจ่อล้วไหนเน ဖိုင်နယ်လစ်ဘရေးရှင်းဆိုတဲ့နိဗ္ဗာန်လို့အပ်တာလို့ဒါနိဗ္ဗာန်လိုချင်တဲ့ပုဂ္ဂိုလ်ကအဲ့ဒါလိုပဲစဉ်းစားနိဗ္ဗာန်မလိုချင်သေးဘူးတန်တရားထဲမှာနေချင်တယ်ဆိုရင်ခုနတတ္တသီလသုဒ္ဒဆာကပညာဆိုတာတွေနဲ့ကိုယ့်ဟာကိုယ်ပုံဖော်ပြီးတော့ဘဝမှာလှလပပါလေးပျော်ပျော်နေလို့ရနော်ပျော်ပျော်နေလို့ရတော်တော့သူပုံဖော်လို့မရတာတော့မသိအောင်တော့မလုံနိုင်ဘူး မအိုအောင်တော့မလုံနိုင်ဘူးခန္ဓာယထာတာမနာအောင်တော့မလုံနိုင်ဘူးเนาะတခုနဲ့တော့ထိခိုက်နစ်တာပြီးနောက်ဆုံးမှာတေခြင်းနဲ့ယင်ဆိုင်ရမှာတော့မလွဲမသွေပဲအဲ့ဒီနဲ့တေခြင်းနဲ့ယင်ဆိုင်ရမှာဖြစ်တော့ကြောင့်အဲ့ဒီတေခြင်းဆိုတဲ့အရာတခုကိုကြော်လွားနိုင်ဖို့ဆိုတာကြတော့ဇာတိဆိုတာမလာမဇာတိနိရောဓာ สรามรณนิโรธสติที่รู้ตัวเราเนาะฌาติฉုပ်มาสรามรณสว่าฉုပ်มาฌาติရှိနေသည်များတော့ฌาติปิเสยสรามรณตัมโพวะติฌาติရှိနေสรามรณอဖြစ်နေมาပဲဘယ်လို့မှလုံးလို့မရဘူးဒါကြောင့်မို့လို့အဖြစ်ရှိတဲ့တန်တရားကြီးတွေကနေပြီးထွက်ဖို့ဆိုတဲ့နိဗ္ဗာန်ဆိုတာကိုကြိုးစားအားထုတ်ရတယ်။ဘုရားရှင်ပြောထားတဲ့အတိုင်းနိဗ္ဗာန်ဆိုသည်မှာ เนาะอาจารย์ปัดโดอโจยัดตาได้ตบอโซโลเลยถ้าอย่างงี้นิพพานโหชิ้นปะได้คํามาบาเนี่ยชิ้นปะลงสุปุสิตติเนี่ยชิ้นปะราเนเรเนกติเนี่ยเป็นชิ้นปะได้นิพพานโหบาเนี่ยเปียวรุทุกขนิโรธโยธรรมสัจจะเตียรอมาทุกขนิโรธสอนิพพานทุกขนิโรธเนี่ยอธิเบกผ่นสุเนี่ยคํามาเนาะทุกขนิโรธสอนิพพานหาทุกขฉုံใหญ่เนี่ยญาณโหลที่รู้สุเลย
तभी ऐरी दुखा रहेगा भारी रो सोलोशन साड़ी भी दुखा सराबी दुखा सारी ने प्यो भी नव सोमा भाले प्यो लाइले तंखे टे पिंसु बारा ने खाना दुखा ऊपर ने खाना गावा दुखा भी है लो सोलो के होई रो दे रे कु याता रे खाना गावा दी भागो याता रो में दुखा हो याता ऐरी याता रे खाना गावा अभी तक चोये द्वारा दुखा निरोरा लो करा भे เออในบรรดาพี่เราမျိုးမျိုးတွေရှောက်ပြောပြီးဆိုဝေဇဝါတွေဖြစ်တယ်တပည့်စကြမှာဟောထရာကြည့်ဒုက္ခနိရောဓဆိုဒီမှာဒုက္ခဆိုတာဘာလဲเนาะခန္ဓာ၅ပါးဟောဒုက္ခလို့ခေါ်တယ်ဒုက္ခတေယုတ်ကိုထုတ်တဲ့အခါမှာကြည့်တန်ခိတ်တေနပစ္စုပ္ပန္နေကအာလုံးချုပ်လိုက်တဲ့အခါခန္ဓာ၅ပါးပါတဲ့ဥပါဒနဲ့ခန္ဓာ၅ပါးဟာဒုက္ခပါတဲ့အဲ့ဒီဒုက္ခချုပ်သွားတာဒုက္ခနိရောဓ ถ้าဖြင့်ทุกข์ตุชุบทะลาสรมหุภูยอตตาเยวะอติตังวีระอติตังวีระกะยอตตาเยวะตนายะอติตังวีระกะนิโรธังสาโกปฏิเนติโกมุฏฐิอนาเลยอสอตนาชุบมาทุกข์ชุบมาเอ้อตนาชุบมุทุกข์นิโรธะสรเนิพพานยาบุด้วยกะบาโกโลวะมาแลเลยสอ ตัตตมุฤเผ็ดตะผุโลเลยปอตัตตมุฤตัมเมมุฤสวลัมมุฤหาภิกขุผันดีนี่ล่ะอ๋อถ้าจังหมดโกวาจีโกตีส่องนี่เดตนาโกเผช้าနိုင်มุยาด้วยบาโลยะเปญนาတော့ဆိုวิปัตตนาเจริญเจียอาญนาပဲดิโลสุโลราอาจารย์เนาะนิพพานตั้วผู้ด้วยกะตนาโหเผช้าตนาสุราบ้าจังเผช้าผู้โลอะนาตรงโนเมลุษิญ တဏှာရှိတဲ့နေရာအတွေ့အတာရှိနေရာဒုက္ခကလာတယ်လीတောကလာတယ်ဖွယ်တဲ့စစ်တက်ချ်မန့်တရားစဝရီဆိုဝရီကပဲလာတယ်ဘယ်မှာလာတော့ဆိုတက်ချ်မန့်ရှိတဲ့နေရာလာစဉ်းစားကြည့်ပေါ့ဒုက္ခရောက်တယ်ကိုမသိတဲ့လူတယောက်ဒုက္ခရောက်အောင်သိစိတ်မပူတဏှာကျင်တော့တဏှာစိတ်မပူเนาะသို့တော့ ကိုအမျိုးတွေကိုအတိတွေဆိုဘာဖြစ်စိတ်နှလုံးပူလောင်တာကိုအရင်ခြာရေးဆိုရင်ပိုးပူတော့ကိုကိုယ်တိုင်ခံစားရပြီဆိုနေမထိထိုင်ချစ်ဖြစ်ဘာကြောင့်တတမှုတွေအကောင်းလေးလေးစိတ်နှလုံးလှုပ်ရှားမှုတွေများလေလေဒါလူနဲ့ပတ်သက်ပစ္စည်းနဲ့ပတ်သက်ကိုပိုင်တဲ့အရာဆိုလို့ရှင်တခုဖြစ်မှာဆိုးရဲပျောက်သွားမှာဆိုးရဲနဲ့ပျက်စီးသွားမှာဆိုးရဲ ကိုမပိုင်တဲ့အရာဆိုရင်စိုးရင်စိတ်ဆိုဘယ်တော့မှမလာနော်ဒါကြောင့်မို့ဖွဲတဲ့အစ်စ်တက်ရှင်တဲ့ဆိုဝရီဆိုတိတ်ဟုတ်လက်ဆောင်ပြကိုယ်တိုင်ကလည်းတဏှာရဇာတိသောကောတဲ့အမင်းတွေ့တာရှိလို့သောကဆိုလာတာတဲ့စိတ်ပူးနေရတာဆိုတွေ့တာရှိတယ်အမေရှိရင်မေတွေ့ပူရမယ်ဖေရှိဖေတွေ့ပူရမိသားစုရှင်မိသားစုတွေ့ပေါ့ဘယ်သူမှမရှိဘူးဆိုကိုယ်တွေ့ပူတယ်လူဆိုတာဟာ เนาะลูลูตะคู่ปูหมุเยเนี่ยแสกะเรซะชาจาพี่รอตะคาเรโหจัญญะพะมันปูได้หลูอ่ะชื่อเตยล่ะမျိုးซ้องเนี่ยล่ะปูบုံปูนี้อ่ะเนาะไม่ใช่เห็นชื่อเรชาจาปูอ้อมมาเว้ยอังงาปูอ้อมเว้ยชอบไปแล้วปูละไอ้ปูได้แท้มาตลอดทุซั้นเนี่ยอปูฤดิโหชื่อเตยลูฤดิหาซ้อยเห็นสิทธิ์ดิมา ดูฤดาชื่อดําหมดกันดุบปาดอกิกิเสวะที่สุดะสกะลงนี้เเละมาบาปาตรงสอตีกองเยปูบันหมู่กะบาตรงสอลุชิยตีกองนี่ก็ตัวกบาเมจี้หาตูซ้าเพียงกုံต้อมมาสอลุเเละเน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 เลิเวซาปูราปูรากုံมาสอลุเเละเนาะตีกองก็เออเบร่มาอวามซาฮู้เเละตัว เยจี้ดองกงก้อมซอนเอ้อกันดุบปาสาเรมาปาราเปียรเนาะห่มหมดตอลีลาฉิบเนาะยิ่มมาဆိုတဲ့တิติจูတิติจูငှက်ဟာလဲပဲตัวก้องเนี่ยเปียวล่ะมาစိတ်ปูเลยอปองอตุบออโมยิฉิดิเลยโลทินเอ้อน่ะยิเปียวจะลามาဆိုလို့เเละ6ช่องปอถองพี่ไอ้เดไอ้เปียวนี่တော့မတော်ตะซะตุลาผิมาဆိုလို့เนาะ တခါဗြဟ္မဏဆိုတဲ့ပုံနာတွေကြတော့သူတို့ကလူပြိုကြီးဘွားနဲ့စာတင်ရတယ်
เนี่ยเลเซอร์เนี่ยชิ้นเนี่ยพิมพ์หน้าเรียพิมพ์มาสารีนี่เนี่ยเจ้าหน้าบอกว่าเลเซอร์ชิ้นเนี่ยตัวคุกเจ้าหน้าเราหดเอาเท่านั้นเราไม่ได้พิมพ์หน้าอยู่ว่าเราตัวเลเซอร์ชิ้นเนี่ยไอ้เราไม่พิมพ์ว่าบุเออไอ้เราไม่พิมพ์ว่าเราตัวเลเซอร์ชิ้นเนี่ยลูกเบี้ยจีลูกบีโร่เราตัวเทปีเดียชิ้นเนี่ยใส่ชีโดเลยเว้ မျိုးဆက်ပြတ်မှာဆိုလို့တဲ့အိမ်တော်ပြလိုက်သေးတယ်သူကမျိုးပြတ်တော့မှကြောက်တယ်အဲ့ဒါလည်းသူ့ပူပန်မှုတစ်ခုပဲအဲ့တော့ပူဇာမရှိတာရှားချံပြီးတော့ပူးနေကြတဲ့လူတွေလည်းလောကကြီးမှာရှိတယ်ပေါ့နော်အဲ့ဒါလိုဖြစ်တာအဲ့တော့လူဆိုတာဟာပူဇာမရှိတဲ့ရှားချံပူတတ်တဲ့သဘာဝလေးလာရှိတယ်အဲ့ကြောင့်မို့ ဒီပူလောင်မှုဆိုတာတွေကဘယ်လာတာတော့ဆိုတွေ့တာမှုတွေပတ်သက်နေမှုတွေနဲ့ပတ်သက်ပြီးတော့လာတယ်ဒါကြောင့်မို့အဲ့ဒီစိတ်ပူရတဲ့အရာကိုဖြစ်စေတာဘယ်သူကဖြစ်စေတာတော့တွေ့တာမှုကဖြစ်စေတာတွေ့တာမှုကဖြစ်စေဟုတ်ပြီကားရှိတဲ့လူကကားလေးစီးလမ်းမှာအက်ဆီဒင့်ဖြစ်မှပူတယ်ဟုတ်ပြီအဲ့ဒီကားရောင်းပလိုက်တယ် ရှားပလိုက်တဲ့အခါကျတော့စိတ်ပူတာပဲရောက်တော့ငွေတို့ကြီးပေါ်ရောက်တာเนาะပြောင်းသွားတယ်ပြောင်းသွားတယ်တခုလုံးလိုက်ရင်ပြောင်းပြန်တာပဲသူကရွှေ့သွားရင်အဲ့ကားအတွက်ပူတော့သူရောက်ပြီမြေကွက်ကြီးရှိနေတဲ့ဟာအသိကံမှာပူတယ်သို့မဟုတ်တခုဖြစ်မှပူတယ်မြေရောင်းထုတ်လိုက်ပြီးငွေတို့ကြီးပေါ်ပူသွားပြန်ပြီအဲ့ချက်လက်ပတ်ပူနေတာပဲလူကအဲ့ဒါလို တောကကိုမွေးထုတ်တဲ့တဏှာကိုဖယ်နိုင်မှဒီဘဝမှာလည်းအင်းညာမှာဖြစ်တယ်နောက်ဆုံးမှာတဏှာပစ္စယဥပါဒနာဥပါဒနာပစ္စယဘဝလို့ဆိုတော့အဲ့ဒီတွေ့တာမှုချုပ်မှဆွမ်းလမ်းမှုချုပ်မှဆွမ်းလမ်းမှုချုပ်မှကံတရားတွေချုပ်မှဒါကြောင့်မို့တဏှာနေရောဓာဥပါဒနာနေရောဓောဥပါဒနာနေရောဓာဘဝနေရောဓောဘဝနေရောဓာဇာတိနေရောဓောဆို ရသဗျာဟောတာသူလမ်းစင်နဲ့သူသွားတာเนาะအဲ့တော့နိဗ္ဗာန်ဆိုတဲ့ဇာတိနိရောဓကိုရောက်ချင်တယ်ဆိုလို့ရှင်ကတော့တဏှာနိရောဓနေသွားရမှာပဲတဏှာချုပ်အောင်လို့အဲ့တဏှာချုပ်တဲ့နေကဘယ်နေနဲ့သွားတာတော့လို့ဆိုဝိပဿနာကျင့်တယ်ကိုကျက်အဲ့ဒါကြတော့ယုံနဲ့နာမည်ရှိတယ်ဆိုတဲ့အတိညာဉ်ကိုဖန်ယူရမယ်ကွန်ဆက်နဲ့သွားနေလို့မရဘူးအဲ့ကြတော့ คอนเซ็ปต์เนี่ยตั้วလို့ရှင်ငါတို့ဒါငါအမေတို့ဒါငါပစ္စည်းဒါငါဆွေမျိုးဆိုတာတွေနဲ့တွားလို့ရှင်အတက်ချ်မန့်တွေတိုးတယ်အဲ့ဒါတွေဖယ်ဖို့ရအတွက်ငါဆိုတာလည်းမရှိဘူးငါမရှိရင်ငါဟာဆိုတာမရှိဘူးဆိုတော့မှန်ကန်တဲ့အတွေးတွေနဲ့ဖြတ်မှတူပျက်တယ်လीဘယ်လိုဆိုမပျက်တော့ဘူးမှန်ကန်တဲ့အတွေးနဲ့ဖြတ်နိုင်ရအဲ့ဒီမှန်ကန်တဲ့အတွေးနဲ့ဖြတ်ဖို့ ငါဆိုတာမရှိဘူးယုံနဲ့နဲ့နှစ်ခုတည်းသာရှိတယ်ဆိုတော့အတွေးကိုခိုင်ခိုင်မာမာထားပြီးအသိဉာဏ်နဲ့ဝိပဿနာဉာဏ်ရင့်တောင်အားထုတ်နိုင်မှသာလင်ခုနကတွေ့တာမှုဆိုတာဖယ်ရှားပြလို့ရတယ်ဒါကြောင့်မို့ဝိပဿနာကျင့်စဉ်တစ်ခုကိုကျင့်တဲ့အခါမှာယုံနံပေါ်ယုံနံတရားတွေကိုအမှန်သိအောင်ကြိုးစားရတယ်ဆိုတော့အဲ့ဒါပြောတာနော်ငါရှိနေရင်ဖြတ်လို့မရဘူးငါဟာရှိနေရင်လည်းဖြတ်လို့မရဘူး အလုံးဟာဘာမှရှိတဲ့အရာမဟုတ်ဘူးဒီမြဲတဲ့အရာမဟုတ်ဘူးဆိုတာတွေကိုသိလာမှတဏှာဆိုတဲ့ကောဈေးဟာပြတ်သွားမှဖြစ်တယ်အစေးပြတ်သွားတဲ့အခါကျတော့မှခုနကံတရားတွေဟာလည်းရက်သွားပြီနောက်ဆုံးမှနိဗ္ဗာန်ကိုမျက်မှောက်ပြုတယ်ဆိုတာဖြစ်တာပေါ့လောကကြီးမှာဘဝတစ်ခုဖန်တီးနေပုံကိုကြည့်ရင်ဝတ်သုံးပါဆိုတာကိုအချင်းချုပ်ပြောရမယ်ဆိုရင် ကိလေသာဝကမ္မဝဝိပါကဝလို့သုံးပါရှိတယ်ကိလေသာဝဆိုတာလိုချင်တာတဏှာဖြစ်တာဆိုတော့ကိလေသာဝကလိုချင်တယ်လိုချင်တော့ကမ္မဝဆိုတာလုတ်တယ်လုတ်တော့ဝိပါကဝဆိုတာရတယ်ဟောလိုချင်တယ်လုတ်တယ်ရတယ်ရပြီးရလို့ထပ်လိုချင်မြန်နဲ့ထပ်လိုချင်မြန်ထပ်လုတ်တယ်ထပ်ရပြန်တယ်အဲ့လိုနဲ့ လိုချင်တယ်လုတ်တယ်ရတယ်နဲ့ဒီသုံးခုဟာလဲပတ်ပြီးတော့ဖြစ်နေတာမို့ဝို့လို့ခေါ်တာပရိစ္ဆာသမုပ္ပါဒ်လဲနေတယ်ဆိုတာဒါနဲ့လဲနေတာเนาะအဲ့တော့လိုချင်တယ်ဆိုတာကိုဖြတ်လိုက်တာနဲ့တပြိုင်တည်းလုတ်တယ်ဆိုတာလည်းမရှိတော့ဘူး
มาชี้တော့ဒီအတွက်ကြောင့်ရတယ်ဆိုတာမလာတော့ဘူးအဲ့ဒီမှာဘုသုံးမပြတ်ပြီးဆိုတာဖြစ်တာအဲ့တော့နိဗ္ဗာန်နိဗ္ဗာန်ဆိုတာစံစားစရာဘုံကြီးလည်းမဟုတ်ဘူးတန်တရားနဲ့နိဗ္ဗာန်ဒီလိုအမှန်ကနားလည်ဖို့တော့လိုအပ်တာပေါ့เนาะအဲ့ဒီမှာနိဗ္ဗာန်နဲ့ပတ်သက်လာတဲ့အခါကျတော့အမျိုးဆုံးဖော်ထုတ်ပြောဆိုကြတာတွေလည်းရှိတယ် ဒီနိဗ္ဗာန်ဆက်ချက်ဟာအပြောဆိုနဲ့ပတ်သက်လာလို့ရှင်မဆုံးနိုင်တဲ့အငင်းပွားမှုတွေလည်းရှိတယ်ပေါ့ညင်းစရာမလိုပါဘူးမြတ်စွာဘုရားဟောထားတဲ့ဓမ္မစကြာအတိုင်းမှတ်လို့ရှင်ညင်းစရာမရှိပါဘူးရှင်းရှင်းလေးပဲเนาะမြတ်စွာဘုရားဟောတဲ့ဓမ္မစကြာတည်းမှတဏှာပြတ်လို့ဒုက္ခရက်သွားတာဒါနိဗ္ဗာန်ပဲပေါ့အဲ့လိုဆိုလို့ဒါအဲ့ဒီမှာ ဒီမြတ်စွာဘုရားရဲ့သာသနာနောက်ပိုင်းမှာအိန္ဒိယနိုင်ငံမှာနာလန္ဒတက္ကသိုလ်တို့ဘာလို့ပေါ်ထွန်းနဲ့ခဲ့နာခချုနာဆိုတဲ့ဘုန်းကြီးတစ်ပါးပေါ်လာဘူးတယ်အဲ့ဒီနာခချုနာဆိုတဲ့ဘုန်းကြီးကစာအုပ်တို့ရေးတယ်မတ္တယာမိကကာရိကာဆိုစာအုပ်ရေးတယ်မတ္တယာမိကကာရိကာကဘာကိုပြောတာတုန်းဆိုသူကအဓိကကတော့တုံညဝါရကိုဖော်ထုတ်တယ် တုံညဝါရကိုဖော်ထုတ်တဲ့အခါမှာသူကတပ်ဖန်တုံညာအော်ရာအင်တီဘာမှမရှိဘူးဆိုတဲ့သူ့ရဲ့ဖီလိုဆိုဖီကဒီကနေ့ခေတ်ဘုရားဗုဒ္ဓဂိုင်းွက်ဖြစ်တဲ့မဟာယာနဘုရားဗုဒ္ဓအဲတုံညဝါရကိုလေ့လာကြအော်ရာအင်တီအဲ့ဒီစာအုပ်ထဲမှာဘာရေးထားတော့ဆိုတန်တရားနဲ့နိဗ္ဗာန်ဟာတူတူပဲလို့သူကရေးထားတယ်ဟော တန်တရားနဲ့နိဗ္ဗာန်တူတူပဲတဲ့။ဘာနဲ့ဥပမာပေးထားတော့ဆိုလူတွေဟာတဲ့အသိဉာဏ်မရှိတဲ့အချိန်မှာအဝိဇ္ဇာရှိနေသည့်အတွက်ကြောင့်နိဗ္ဗာန်ကိုတန်တရားလို့ထင်နေတာတဲ့။နော်သူပြောပုံကနိဗ္ဗာန်ကိုတန်တရားလို့ထင်နေတာတဲ့။အသိဉာဏ်ရလိုက်တာနဲ့တပြိုင်နက်နိဗ္ဗာန်ကနိဗ္ဗာန်မှာသူဆိုလိုတာကတော့တန်တရားကမရှိတရားမဟုတ်ဘူးနိဗ္ဗာန်မဲ့အရှိတရားလို့ဆိုချင်တာ။ သူကဘာဥပမာပေးထားတော့လို့ဆိုတော့မောင်စပြိုးတဲ့အချိန်လေးမှာလမ်းပေါ်မှာကြိုးကလေးတစ်ချောင်းလမ်းပေါ်မှာကြာအဲ့ဒီကြိုးလေးကလည်းပဲကိုယ်ကိုယ်ကောက်ကောက်လေးနေတဲ့အခါကျတော့မောင်ကြီးပြိုးနေတဲ့အချိန်ဆိုတော့ကြည့်လိုက်ရင်မွေကလေးလားလို့ဒီလိုထင်လားနော်ကြိုးကလေးကိုကြည့်ပြီးမွေလေးလို့ထင်ကောင်းကောင်းမမြင်သေးတဲ့အတွက်ကြောင့်မွေလို့ထင်တယ် သို့သောလက်နှိပ်တံမိတို့ဘာတို့တခုနဲ့ကြည့်လိုက်တဲ့အခါကျတော့ကျိုးွယ်လေးဖြစ်တယ်။သူကဘာပြောလဲဆိုတော့ငါတို့ကလည်းကျိုးွယ်ပါပဲတဲ့။မိုးလို့ထုံလုံးကလည်းကျိုးွယ်ပါပဲတဲ့။သို့သောမောင်းနေသည့်အတွက်ကြောင့်ကျိုးွယ်ကိုမွေလို့ထင်နေတဲ့။ကျိုးွယ်ဟာကျိုးွယ်ပဲပေါ့။သူကအဲ့ဒီဥပမာပေးပြီးတော့ဒီနိဗ္ဗာန်ကိုတန်တရားလို့ထင်ကြတာပါလို့ဒီလိုပြောတယ်။သို့သော သူရေးတဲ့ကြံဒိုင်လက်တစ်လို့ခေါ်တယ်အတွေးခေါ်တတ်တတ်မြတ်တာဘာတစ်ခုမှအဖြေမထုတ်ခွဲနဲ့ဘာမှလည်းလုံးလို့မရတဲ့စာအုပ်ကြီးပဲเนาะဘာမှလုံးလို့မရဒိုင်လက်တစ်ဆိုတွေးတောပုံလေးကိုပြောပြတာပဲရှိတယ်ပေါ့ဒါသူ့အဆိုအဲတုံညလို့ဆိုတဲ့အခါမှာသူကဘာပြောတော့ဆိုသူပြောတာပရိသတ်သမုပ္ပါဒ်ကိုပြောတာပါတဲ့ပရိသတ်သမုပ္ပါဒ်ကို မကင်ဒီမစ္စည်းမပလိယူတာကိုသူဖော်ညွှန်းတာပါလေအားလုံးဟာတုံညဆိုတဲ့အဓိပ္ပာယ်ကသူဘာပြောတာတုံးဆိုဒီအဝိဇ္ဇာနဲ့သင်္ခါရအကြောင်းနဲ့အကျိုးဆိုတာအကြောင်းရှိလို့အကျိုးလို့ခေါ်လို့ရတာအကျိုးရှိလို့လည်းအကြောင်းလို့ခေါ်လို့ရတယ်ဆိုတဲ့အတွေးနဲ့သူကအကယ်၍အဝိဇ္ဇာဆိုတဲ့အကြောင်းဟာသင်္ခါရဆိုတဲ့အကျိုးမပါလို့ရှင်သူ့ကိုအကြောင်းလို့ခေါ်လို့မရတော့ဘူးလို့ တော့သင်္ခါရဆိုတဲ့အကျိုးတရားကလည်ဝိဇ္ဇာဆိုတဲ့အကြောင်းတရားမပါဘဲနဲ့ဆိုလိုတာသူ့ကြည့်ရက်တီလို့မရဘူးလို့သူတို့ပြောသူကဥပမာဘာပေးထားတော့ဆိုအဖေနဲ့သားတဲ့အဖေရှိလို့သားရှိတယ်သားရှိလို့လည်းသူ့အဖေလို့ခေါ်ခံတာဟောအဖေနဲ့သားဒီနှစ်ဦးရှိမှဒါမှန်ကန်တယ်ပေါ့သားကြီးလို့လည်းမရှိနိုင်ဘူးအဖေကြီးလို့လည်းမရှိနိုင်ဘူးလို့ဒီလိုဆိုလိုတာပေါ့သူကအဲ့ဒီဥပမာပေးပြီးတော့ တပ်ပံ၃ညာ အော်ရာ အင်တီ ဆိုတဲ့စကားလုံးကိုဆိုတယ်။သို့သော
ตาถีราวาระยัสสะพะยาฮ้อเลยตุญญาวาระบ่ฮู้พ่อนี่รู้กุริยะနိုင်ငံตัวเรามาดีปยัตตนาเนี่ยปัดเสร็จไปชินจักเอ้อรู้ว่าฮ้อပြောว่าสรุปฮ้อပြောฮ้อပြောပြီးတော့เจ้าหน้าတွေอ่ะเมฆုံเมฆတယ်กุริยะพ่อนี่တွေอ่ะเมฆုံเมฆုံเมฆတော့ตุญญาวาระเนี่ยปัดเสร็จไปတော့ตรุอ่ะซွေးนี่จัก ซွေးนี่တော့ဘုန်းကြီးอ่ะပြောတော့ဆိုဘယ်လိုနာခချုပ်နိုင်ရဲ့တုံညာဟာဗုဒ္ဓရဲ့တုံညာမဟုတ်ဘူးမြတ်စွာဘုရားဟောတဲ့တုံညာကအဲ့လိုဆိုလိုတာမဟုတ်ဘူးမြတ်စွာဘုရားကဒီယုတ်တရားနန္တရားတဲ့မှာငါဆိုတာမရှိဘူးငါဟာဆိုတာမရှိဘူးယုတ်တရားနန္တရားတော့ရှိတယ်လို့ပြောတာ ယုတ်တရားနန္တရားတွေမှာငါနဲ့ငါဟာမရှိတာသာတုံညာလို့မြတ်စွာဘုရားဟောတာစက္ခုတုံညာအတ္တိနာဝအတ္တနိယေနာဝမြတ်စွာဘုရားဟောတဲ့ပါဠိရှိတယ်လို့เนาะ I is empty မျက်စိရဲ့မျက်စိထဲမှာဘာမှမရှိဘူးလို့ဆိုလိုတယ်မျက်စိဟာမျက်စိအနေနဲ့ရှိတယ်တိုးတော့မျက်စိထဲမှာအာနိုင်သားအိုင်နောမိုင်းပရိုပတီပေါ့အိုင်ဆိုလည်းမရှိဘူး ပရိုပတီဆိုလည်းမရှိဘူးမျက်စိကတော့ရှိတယ်ရုပ်တရားအနေနဲ့ရှိတယ်မျက်စွာဘုရားကအဲ့လို့ဆိုလိုတာလို့ဆိုတော့နောက်ပိုင်းကျတော့အဲ့ဒီဆရာလုံးတဲ့မာယာနာဘုန်းကြီးကဆရာတော်တဲ့ဒီအကြောင်းကိုဆက်မဆွေးနွေးတော့ပါဘူးတဲ့ဒီနာပဲရပ်ပြီးတော့သူတို့ကျောင်းသားတွေဇဝေဇဝါဖြစ်ကုန်ပါဆိုလို့အဲ့မှာပဲရပ်ထားနော် တကယ်ကတော့မြတ်စွာဘုရားဆိုလိုတဲ့တုံညတဲ့သူကအိုးဘာဖြစ်သွားတယ်။အော်ရာအင်တီဆိုတဲ့အတုံးကိုသုံးလိုက်တဲ့အခါကျတော့အိုးဘာဖြစ်သွားတယ်။တကယ်ကတော့မြတ်စွာဘုရားယုံနံတရားတော်ရှိတယ်။ယုံနံတရားထဲမှာလူတွေထင်းနေတယ်ငါနဲ့ငါဟာဆိုတာမရှိဘူးလို့ဒီလိုဆိုလိုတာပေါ့။ဥပမာမယ်တရားနာပရိသတ်တွေမရောက်ခင်ကဒီအခန်းထဲမှာဘယ်သူမှမရှိရင်ဒါအင်တီရူပဲ။အင်တီဟောပဲ။တော့အခန်းကြီးမရှိဘူးလားဆ
ဖာမရှိတာတော့လူမရှိတာဒီလိုပဲဆိုလိုတာအဲ့လိုမြတ်စွာဘုရားအဲ့ဒါလို့ဆိုလိုတာအဲ့တော့တဏှာနဲ့နိဗ္ဗာန်ဆိုတဲ့နေရာမှာလည်းပဲတဏှာရှိလို့တဏှာရဲ့ချုပ်ငြိမ်းရာကိုနိဗ္ဗာန်လို့ခေါ်တာနော်နိဗ္ဗာန်ဆိုတာဟာသာဝရအရှိတရားဆိုဒီမှာငြိမ်းမှုကိုခေါ်တာအဲ့ဒီတချို့ကဒီနေရာမှာဉာဏ်ဉာဏ်ပမာဏနဲ့တွေးတော်ကြတဲ့ဒါရှိတယ်ဗော မြတ်စွာဘုရားရဲ့နိဗ္ဗာန်နဲ့ရှင်သာရိပုတ္တရာရဲ့နိဗ္ဗာန်တပည့်နိဗ္ဗာန်နဲ့ဆရာနိဗ္ဗာန်မြတ်စွာဘုရားနိဗ္ဗာန်ကပိုကောင်းသလားရှင်သာရိပုတ္တရာနိဗ္ဗာန်ကပိုကောင်းသလားလို့မေးစရာတွေဖြစ်လာမရှိပါဘူးဆိုတဲ့အရာကိုဘယ်သူကပိုကောင်းတယ်လို့ပြောလို့ရအောင်ဥပမာမယ်နော်ငြိမ့်သွားတယ်ဆိုတဲ့အရာတခုဆိုပါစို့ယောဂဝေဒနာဖြစ်နေတာရှိကြတယ် အဲ့ဒီယောဂဝေဒနာပျောက်သွားတာယောဂဝေဒနာမရှိခြင်းပဲအဲ့တော့သူ့ယောဂပျောက်သွားခြင်းနဲ့ကိုယ်ယောဂပျောက်သွားခြင်းဟာပျောက်သွားခြင်းဟာပျောက်သွားခြင်းဟာပျောက်သွားခြင်းပဲလေမရှိဘူးဆိုတဲ့ဟာကဘယ်ဟာကပို့ပြီးတော့ကောင်းလုံလို့မရှိတာသွားပြိုင်လို့ရှိရင်ကတော့ငါမှလည်းကောင်းမရှိဘူးသူ့မှလည်းကောင်းမရှိဘူးအဲ့ဒီကနှစ်ခုဘယ်ကပို့မော်ရမြင့်တယ်လို့မေးမရှိတဲ့ကဘယ်ကပို့မော်ရမြင့်မလဲဟော အဲကာမရှိတာချင်းသွားပြိုင်တယ်လို့ဖြစ်မှာပေါ့နိဗ္ဗာန်ဆိုတာခန္ဓာကိုယ်ရဲ့ဒီခန္ဓာ၅ပါးရဲ့ချုပ်ငြိမ်းသွားမှုကိုခေါ်ပါတယ်ဆိုတော့ဘယ်ခန္ဓာပဲချုပ်ချုပ်ချုပ်ချင်းဆိုတဲ့ငြိမ်းချင်းဆိုတဲ့ဟာတစ်ခုတည်းပဲရှိတယ်အငြိမ်းတာတစ်မျိုးတည်းပဲရှိတယ်မဖြစ်ချင်းဆိုတာတစ်မျိုးတည်းပဲရှိတယ်ဒါကြောင့်မို့မြတ်စွာဘုရားကဟောတယ်ဘိက္ခုနီတွေနဲ့ပတ်သက်ပြီး
ตะยารุเตียมะยะยะโลรัตตภูยะตวาระคาจะโลดาก็อมุธมียะเรรัตตภูดาก็อมุธายะเรรัตตภูโลกั่วปะฉานะมุบ่สิบูเด้ตรุยะเรนิพพานมาเลยเวกั่วปะฉานะมุบ่สิบูโลดิโลสุโลเด้บ่นอกไปมาอรัตตมะโซราจะโลตูก็ตะยารุเตียมะยะเรคามาเสร้าอ่อนนาจินตูตูผิดต่อเลยเตียวก็ดีตะลงบาเลยเตียวก็ดีณะลงบาดีตรงลงดี6ลงซะดิโลรอสิ
no? Those are neighbor go out there, same harrow, Kobia Chanam, Lowam Shibu, Tilubema. Masira, like Piaimin in Nepal. Masira, Masira, where can I join ye? Edelu, Tandaya net, neighbor, no sore. Yes, of Yakore, don't say Bido, Shine Hope Yard, Teme, put up at that windy ha, Mimido Kore, Babilo. ဒီတန်တရားတွေမှာပြောခြင်းနဲ့ဆိုရင်လည်းပဲမြတ်စွာဘုရားချမ်းမြမ်းတန်တာနဲ့တန်တရားတွေမှာလဲနိုင်တဲ့အနေထားရှိတယ်။သို့တော့တန်တရားတွေမှာတော့ဥခြင်းနာခြင်းသိခြင်းကတော့မင်းမလုပ်ဘူး။ဥခြင်းနာခြင်းသိခြင်းလွတ်တဲ့နေရာဆိုလို့ရှိရင်တော့နိဗ္ဗာန်ပဲရှိတယ်ဆို မင်းတည်တဲ့အတိတွေထဲမှာအမှားတွေဖြစ်နေတယ်အဲ့ဒီအမှားတွေကငါလို့ထင်နေတာမှားနေတယ်ငါလို့ထင်နေတာမှားနေတယ်အဲ့ဒီအမှားတွေရှင်းလင်းသွားအောင်ဝိပဿနာကျင့်စဉ်တစ်ခုကျင့်တာเนาะမြတ်စွာဘုရားကတက္ကနိအနေနဲ့ရှင်းလင်းပြီးတော့ဟောကြားထားတာရှိတယ်အဲ့ဒီတက္ကနိအနေနဲ့ရှင်းလင်းဟောကြားထားတဲ့အတိုင်းပဲလမ်းစဉ်မှန်မှန် ဒီတွေ့တာမှုဖယ်ရှားနိုင်အောင်ကျင့်ကြံကြိုးကိုအားထုတ်မှသာလေနိဗ္ဗာန်ချမ်းသာကိုမျက်မှောက်ပြုနိုင်တယ်လို့ဒါကြောင့်တန်လျာနဲ့နိဗ္ဗာန်ဆိုတာဟာနိဗ္ဗာန်ရောက်သွားပြီဆိုရင်ဖြစ်ချင်းမရှိသည့်အတွက်ကြောင့်ဩခြင်းနာခြင်းမရှိတော့ဘူးမရှိခြင်းကလွတ်သွားတယ်လို့ဒီလိုဆိုလိုတာဖြစ်ပါတယ်ဒါကြောင့်တရားချစ်ခင်သူတော်စင်ပြိဿပေါင်းတို့မိမိတို့ဆန္ဒအရလောကလောကကြီးထဲမှာတန်လျာထဲမ
ตันเตยาจี้ကိုညီဝေတဲ့နဲ့ညီဝေပြီဖြစ်ချင်းတစ်ခုကုံမတာလဲနိဗ္ဗာန်ချမ်းသာဆိုတာဖြစ်ပေါ်လာမှာဖြစ်တယ်လို့ကိုးစီကိုးစီသဘောကြပြီရဘုရားရဲ့အဆုံးအမတိုင်းလိုက်နာဆုံးနိုင်ကြပါစေကုန်သတည်း ตนตะวันผิดไปเลยลูกบ่บวชมาเสร็จแล้วนี่ถ่ายနိုင်มาดล่ะเนาะลูกบ่ลูกบวชสาโหเรเมผิดมั้ยตีละศีลโมเพิ่นเนี่ยณีจนาล่ะไม่รู้ยะหันโมเพิ่นเนี่ยณีจนาตัตตะวันผิดเองก็โหลูกจองเนี่ยณีลุยะได้ลูกทีนี้เปล่ามั้ยตบบ่ลุเยอัตตะเลยเว้ย ฤดูยะบาอุปมาวิตาคาคนนี้อยู่มาตีตอตัตตะบันตีแก่พี่เอ็งต้องตาตุยมวยพวาจินมาจองตัตตะบันอภิเษกมาเลยย่อจาနိုင်มาดล่ะเนาะอเกยฤมเลยย่อจาแก่บาเลยลูกบ่ลูกบ่มาปุถุชนบัวภิญมีแก่ตุเสร็จเลยฤตัตตะบันบัวมาเลยย่อจาจินไม่ရှိอ๋อ ปุรุษินบวชตัตตะบันขึ้นมาเลยย่อจะยังไม่ใช่อ๋อมีแก่ตัวจริงๆณีถ่ายหาบานี้นี้ครับพี่ตัวตัตตะบันลูกสู่ล่ะฮะคนน่ะเปล่าเลยตรัตตะหมู่ฤอุไม่เปเลยตัตตะบันก็เปราหาบารู้สึก มันกันเนี่ยอมีตะคูยะตัวราเนี่ยตันเตยกินตัวราตาရှိတယ်ပေါ့တရားဓမ္မနဲ့ပတ်သက်ပြီးတော့မှန်ကန်เนี่ยအမြင်ရသွားတယ်တန်တရားကင်းတာဖြစ်သွားတယ်တောတဘာမှာဒီမှားရွဲ့เนี่ยအမြင်မရှိတော့မှားရွဲ့เนี่ยအမြင်မရှိတာအဲ့ဒါဒါလည်းဖြစ်တယ်ပေါ့အမြင်မှန်သွားပြီလို့ဆိုလို့တော့အမြင်မှန်သွားခြင်းနဲ့
ตันเตยกินตัวจึงจึงปอมตันเตยกินตัวเลยอุบาเมนิพพานရှိတယ်မရှိဘူးဆိုတာတန်တရာကင်းသွားတယ်တန်တရာကြီးတဲ့မှာတန်တရာရဲ့အဆုံးဟာနိဗ္ဗာန်ဆိုတာနဲ့ပတ်သက်လဲတန်တရာကင်းသွားတယ်ဟောမှားရဲ့နဲ့အမြင်သူ့မှာမရှိတော့ဘူးဒီတရဝဆိုတာမရှိဘူးဆိုတာလဲသူရှင်းသွားပြီအဲ့ဒါလို့တရဝဆိုတာမရှိဘူးယုံနေတဲ့နှစ်ခုသာအမှန်ကန်ပိုင်းမှာ အတ္တိမေရီယယ်လီတီမှာရှိတယ်ဆိုတာတော့ပဲသူ့မှာဟိုအတိညာကရသွားတယ်အဲ့ဒီအတိညာရသွားသည့်အတွက်ကြောင့်တရားဓမ္မနဲ့ပတ်သက်ပြီးတော့လွဲမှားချွတ်ချွတ်သွားစရာမရှိတော့ဘူးအဲ့ဒါဒီပင်နဲ့သောတာပန်ရဲ့အနေထားဖြစ်တယ်သူ့မှာလောဘဆိုတာလဲအပင်ကြလောက်အောင်မကြီးပေမဲ့လောဘရှိတယ်ဒေါသဆိုတာလဲအပင်ကြလောက်အောင်သာမပြင်းထားပေမဲ့သူ့မှာလဲစိတ်ဒိုရာလေးရှိသေးတယ်နော် အစမပြေရင်သူလည်းစိတ်တူတာသေးတယ်သို့တော်လူတယောက်ကိုထပ်တတ်လောက်အောင်တော့လောဘမရှိတော့ဘူးသူ့ရဲ့အနေထားကဘလောက်ကောင်းသွားတော့ဆိုရင်သူဟာသူ့အသက်သေးခြင်းသေးပါစေသူများတက်တတ်မယ်ဆိုစိတ်မရှိတော့ဘူးအရင်တော့ကဆာရေးဆရာကြီးတယောက်ပြောသလိုဒီသောတာပန်ကလည်းပဲကြားနဲ့တွေ့လို့ရှိရင်တော့ကိုယ်ကိုကာကွယ်တဲ့အနေနဲ့တတ်အောင်မှဆိုတာသူ့အတွေ့အလားသောတာပန်ရဲ့အတွေ့တော့မဟုတ်ဘူး သောတာပန်ဟာကိုယ်အသက်သေးခြင်းသေးပါစေသူများတက်ဖို့မကြိုးစားတော့ဘူးเนาะ၅ပါးသီလကိုကျွလွန်ဖောက်ပြဖို့သူမှာအသက်တော့၅ပါးသီလကိုအသက်ထက်မြတ်နိုးတယ်အသက်စွန့်ညင်စွန့်အပ်ပဲဒီဒါတွေမလုပ်ဘူးဆိုလဲစိတ်ထက်ရှင်းချက်မှုရသွားတာဒါလည်းသောတာပန်သို့တော့သောတာပန်မှာလှတယ်ပါတယ်ဆိုတာစိတ်ထဲမှာရှိသေးတယ်ချမ်းသာတယ်ဆိုတဲ့ပုံမှာလည်းစိတ်ထဲမှာရှိသေးတယ် ถ้าจําหมดตัวอหละบาเมียนแล้วตัวใจฉินใจบ่เนาะเอ้อดิโลอเนถาမျိုးน่ะရှိတာပါตัตตะบันဖြစ်ပြီးရင်တော့လေသူကဘယ်တော့မှဒီအသိဉာဏ်ဟာတမတ္တနေရာမှာလို့ခေါ်သည့်အတွက်ကြောင့်ဘယ်တော့မှตัตตะบันဘွားကလျော့ကြတယ်ဆိုတာထုံးစံမရှိဘူးခိုင်မြဲသွားလို့ตัตตะบันဖြစ်တာဖြစ်တယ်ပေါ့ตัตตะบันဖြစ်ပြီးမှပုရုษရှင်ဘွားရောက်သွားတာတော့မရှိဘူး ညမပြေခါတော့ကရဟန္တာတွေတောင်းမပဲလျှော့ကြတော့အတုပို့ပါဟမ်အငယ်တော့ကကြားလိုက်တယ်တညင်ဘက်မှာရဟန္တာခေါဏပါပူဇော်ပွဲဆိုပြီးလှုပ်တယ်သတင်းစာတွေတောင်းတွေ့လိုက်တယ်ပြီးတော့အဲ့ဒီသူ့ရဟန္တာတွေကလူထွက်ပြီးအိမ်တော်ကြအကုန်ညာဟမ်အဲ့ဒါမျိုးကတော့အတုပဲဖြစ်ပါပဲเนาะတကယ်အစ်မကတော့ရောကြခြင်းမရှိပါဘူးလို့မှားရ တပည့်တော်မှာဝိပဿနာတရားအားထုတ်စဉ်အတွင်းစိတ်နဲ့အာယုံပေါ်လာတိုင်းရှုနေစဉ်ဝေဒနာတစ်ခုခုပေါ်တိုင်းဝေဒနာတိုးလာတိုင်းလျှော့လာတိုင်းကိုသိနေတယ်သမထဝိပဿနာလမ်းကြောင်းပါလားဝေဒနာချုပ်သွားတာကိုလည်းသိတာကဝိပဿနာလမ်းကြောင်းပါလား တို့ဒီမေကောင်းမေးထားတယ်ပေါ့နော်ဝေဒနာဖြစ်ပေါ်နေတဲ့အနေအထားကိုသိနေတာဟာတတိနဲ့ပညာဖြစ်တဲ့သဘောပဲနော်သိနေတာကတတိနဲ့သိတဲ့အသိပဲသိနေတာဟာတတိရှိနေတဲ့သဘောဝေဒနာကိုဝေဒနာလို့သိနေတယ်ဝေဒနာအနေနဲ့ပဲသိနေတယ်ဆိုရင်တော့ပညာရဲ့သဘော အဲ့လိုမဟုတ်ဘဲနဲ့ငါခံစားနေရတယ်ငါမှဖြစ်နေတယ်ဆိုတော့ငါနဲ့တွဲလာလို့ရှင်ကဝေဒနာတတ္တသိတာမဟုတ်ဘူးနော်ဝေဒနာတတ္တသိတာမဟုတ်ဘူးဝေဒနာဆိုတာငါမပါဘဲနဲ့ဝေဒနာတရားဖြစ်ပေါ်နေတာလို့ဒီလိုသိလို့ရှင်တော့ဝိပဿနာတရားလို့ပြောရမှာဖြစ်တယ်သို့တော်ဝေဒနာကိုဝေဒနာလို့သိတယ်ဝိပဿနာဟာစာလုံးရေးစဝိပဿနာပဲရှိသေးတယ် ဝေဒနာကိုဝေဒနာလို့သိခြင်းဟာသဘာဝလက္ခဏာကိုသိတယ်လို့ခေါ်တယ် individual characteristic သဘာဝလက္ခဏာဆိုတာဝိပဿနာဉာဏ်ရဲ့အစာကလေးနာမရိစေတာဉာဏ်လို့ဒီလိုဆိုလိုတာပေါ့အဲ့ဒါအတွက်အစာပြောရုံပဲဒီလို့သိတယ်အဲ့ဒီဝေဒနာလေးချုပ်သွားတာတို့သိတာတို့ဒီဖြစ်လာရင်ဖြစ်လာတယ်လို့သိတာတို့ကြတော့ဖြစ်ပျက်မှုကိုတုန်တက်ပြီးတော့သိလာတဲ့အခါမှာသမထနာဉာဏ်တို့ဥရိယဗျာဉာဏ်တို့ဘက်ကို
उटी ना रे अदीमियो तो दो डले साथी भी सुरो मा ये तने न्याम्शे में पो तो खाने यान नीती लाइन रे अदीमियो जरो आमिशी दे रे अदी रुपियो आम पो ना ऐरो ट्रेबी दे रे अदीमियो मोबने तो के फिपोला रे वीरना वो दी लाजे हाँ विपदना न्या साप्यो जनु सुनाई मारे तो दी ने पिन्या ने दीने कु ओ चीज़ था भी रो सन्ले जोड़ा अठो पुल्लू आज पो ना गावा तीला चोपातु मलवना तुंगो तड़ाबा महफूलो प्यालो या भादला गावा तीला डेगे छोड़ी मलवेनो तड़ाबा महफूलो प्यालो या भारे หาว่าดีล่ะไม่รู้เองเนาะตอนแรกมันไม่เข้าไหนมาวุอภิมัสสริยะอิสุภิตฤโกติโลวาอิอศีพะอภิมัสสริยะสรสนุราเซ็กชวลรีลีชิปเนาะเซ็กเนี่ยปะทะถาโลวะช่องเจมะปะมัสสริยะอภิมัสสริยะဖြင့် เนาะเอออภิมัสสริยะရဲ့โซโจကဒါတွေမကဘူးပြဿနာတွေအမျိုးမျိုးအภิมัสสริยะဖြစ်လာတယ်ဆိုလို့ရှင်โซโจတွေကတော့လောကီโซโจတွေအများကြီးပဲเนาะโซโจတွေအများကြီးပဲဒါကတော့ဟိုကာယကရှင်တွေမှာပို့သိမှာပဲဒီကိစ္စကာယကရှင်တွေမှာပို့သိမှာเนาะ กุตุฤหลุบี้ไดกุตุปิหลุบท้าတော့กุตุฤကိုပြန်လေးစားတွေ့တော့ပြီးกุตุအတိတ်တွေတွန်းပွားနိုင်ပါသလားဆိုတာတွန်းပွားတယ်ဆိုတဲ့သဘောကသူကတစ်ခါပြန်တတိယလို့ရှင်ဝန်တာတယ်กุตุတိုးတာပေါ့လှုပ်တဲ့กุตุတိုးတာမဟုတ်ဝန်တာတယ်กุตุတိုးဝန်တာနိုင်လို့ရှင်ဝန်တာတယ်กุตุရတာပေါ့เนาะกุตุหลุบี้ပြန်ပြီးတော့တတိယရင်ဝန်တာတယ်กุตุတွေဖြစ်တာပေါ့ ဒီလိုဆုံးလို့တာပေါ့လောက်ထားတဲ့ကုသိုလ်ကတခုကနေနှစ်ခုဖြစ်သွားတာဒီလိုဆိုရမှာဘူးဝန်တာလိုက်ရင်အားရှိလာတာပေါ့တဖြည်းဖြည်းပို့ပို့ပြီးတော့များလာတယ်မူလကုသိုလ်ပေါ်မှာနောက်ဆက်မှာပီတိတွေသောမနတာတွေနဲ့ပို့ပို့ပြီးတိုးလာတယ်လို့ဒီလိုဆုံးလို့တာနော်ဘဝင်စိတ်အကြောင်းလျှောက်တင်မှရစေဘဝင်စိတ်ကကံနဲ့သွားနေတာဆိုတော့ อายุอติဝင်လာတဲ့အခါမှာပြတ်သွားတယ်လို့သိရပါတယ်စကုဝิญဉ္စိတ်မဖြစ်ခင်အတ္တဗုံဘုံငါဆလနာဘုံကိုပြစ်စေတာခဏငယ်၃ချက်စောတယ်လို့ခဏငယ်၃ချက်စောဆိုတဲ့စကားလုံးတော့မသုံးဘူးเนาะဇောကြမှာစောတယ်လို့သုံးတယ်ခဏငယ်၃ချက်ဖြစ်တယ်လို့သိရပါတယ်ပြီးမှပင်စရတာဝိဇ္ဇန်စိတ်စကုဝิญဉ္စိတ် ตัมมะเดไซน์ตะนีระณะวุฑฒอซอสိတ်ตุลุสว่าเดตะบี้รอตีลุรากะบวงสိတ်กูเบลูเนี่ยเปลี่ยนเสร็จตั้วเดสร่าရှင်းပြไปပါအဲ့အချင်းညုတ်တွေပြောမှာဆိုရင်လူတွေမှာဘဝင်စိတ်ဆိုတာပရိသေတွေနေတဲ့စိတ်လေးကိုပဲခေါ်တာပဲเนาะပရိသေတွေနေတဲ့စိတ်ကလေးဟာသူကပရိသေတွေစိတ်ပြီးတဲ့အခါမှာနောက်ထပ်ဆက်ပြီးတော့ဖြစ်လာတာကိုဘဝင်လို့သတ်မှတ်လိုက်တာ ဘဝင်ဆိုတာဒီတဘဝမှာပရိသေတ်စိတ်ကလေးကအရင်ပေါ်လာတယ်ပေါ်လာပြီးတော့ဒုတိယစိတ်ကစပြီးဘဝင်လို့ခေါ်လိုက်တယ်ဝိသိစိတ်မပေါ်ရင်ဘဝင်နောက်ဆုံးစိတ်လေးကိုသုတိလို့ခေါ်တာတဘဝမှာအဲ့ဒါတမျိုးတည်းပဲရှိတယ်ဒါမှဒါကြောင့်မို့လိုက်စပန်တစ်ခုဒါနဲ့ကန့်သတ်ထားတာအနုဆိုမျိုးမျိုးဖြစ်မှာပေါ့လူကမြောက်ဖြစ်သွားလိုက်မြောက်ကနေလူဖြစ်လိုက်နေဖြစ်နေမှာပေါ့သူကမွေးလာတဲ့စ
ဒီဘဝင်စိတ်လို့ခေါ်နေတာပဲအဲ့တော့နောက်ဆုံးကျရင်သုတိစိတ်လို့ခေါ်တာအာယုအသိဝင်လာတဲ့အခါမှာဒီဘဝင်စိတ်လေးကပြတ်သွားတယ်ဆိုစိတ်ဟာဒီတိတာထင်ရှားအောင်ပြောမယ်ဆိုရင်စိတ်မှာဘလူးလိုင်း red line လို့နှစ်ခုမှတ်ထားပါဘလူးလိုင်းဆိုတာပင်မဒါအလိုင်းကြီးလို့ပဲသူကစီးဝင်နေတဲ့ဒါလိုင်းကြီးရှိတယ်အဲ့ဒီလိုင်းကမှတခါအာယုအသိပေါ်လာတဲ့အခါမှာတိုးတက်ဖြစ်ပေါ်လာတဲ့လိုင်းကို
red line bo to mo passive line ne active line lo na khu mat pi lo chi bwa ma asa pyo lai de sait alon ngain tat de kan dia ga ni phan ni tha de i twet cha kan ye a sait ne twa ni da di bwa ma win la de ayon a tit de ne ma twa wu tu kan a sait ne twa ni de twa ni de ayon ne be twa de pisapan ayon ne tu ma sat sat pu a lo phit ni de sait de a ri phit ni de sait ko parama song ko paridare sait lo kho de a le ma phit de sait de ko win sait lo kho pi lo naw song ma सुधी सही लोग करे ऐसे लो ती पैसे माइंगा तू ये प्रोसेस चिया तक खुशी है ऐ पैसे माइंग प्रोसेस चिरे माँ एक्टिव माइंग पी पोला बो दो जरो जैसे ने सेने सोलाई ढारो नाने नाने सोलाई ढारो नखाऊने नाने सोलाई ढारो ले याने यादा सोलाई ढारो खाना गोने चीटू सोलाई ढारो सेने आयो सोलाई ढारो सुरे कमा คนน่ะพวนไส้สรดาที่อเชิงไต่ขัดหมู่อเชิงเนี่ยตัวเป็ดตั้วพี่တော့ဒီအက်တစ်မိုင်းနေဖြစ်လာတယ်အဲ့ဒီအက်တစ်မိုင်းနေကြတော့ပေါ်လာတဲ့အာယုန်နဲ့အလုံးလုံးသွားတယ်ဘယ်ဟာပဲဖြစ်ဖြစ်တက်တန်းလေးတစ်ခုပဲလုံးလို့ရတယ်เนาะအဲ့ဒီပေါ်လာတဲ့စိတ်တွေဟာစက်ခွနှစ်ခုဆက်ပြီးတော့ဖြစ်သွားတဲ့အခါမှာဒီအာယုန်ရဲ့တက်တန်းလေးကကုန်သွားတယ် ပြည့်စည်တယ်မြင်လိုက်ရတဲ့အာယုန်လေးတက်တန်းကကုန်သွားတယ်ကုန်သွားသည့်အတွက်ကြောင့်ဒီစိတ်တွေကလည်းအဲ့ဒီအာယုန်အသစ်နဲ့အလုံးလုံးတဲ့စိတ်တွေကလည်းဒီအာယုန်နဲ့အတူချုပ်သွားကြပြီချုပ်သွားတဲ့အခါမှာအာယုန်ကင်းပြတ်သွားတဲ့အချိန်မှာခုနကမူလအာယုန်နဲ့တွားနေတဲ့ပဲစိမိုင်းဟာပြန်ပေါ်လာတယ်။အဲ့ဒီတဘောကိုဆက်လို့ရနော်ပဲစိမိုင်းတွေကပြန်ပေါ်လာပြန်။ဘာကြောင့်ပေါ်လာတော့ဆိုတော့ကံ
ဒီအာယုံနဲ့သွားလိုက်ပြီးပြီးအဲ့ဒီအာယုံကချုပ်သွားသည့်အတွက်ကြောင့်ဒီစိတ်တွေကလည်းပြတ်တောင်သွားပြန်တယ်ဘူလာအာယုံနဲ့တစ်ခါပြန်သွားပြန်တယ်ပေါ့ဒီလိုဆိုလို့တာဘဝင်စိတ်ကနော်အဲ့တော့ဘဝင်စိတ်ဆိုဒီမှာအကျိုးစိတ်ဖြစ်သည့်အတွက်ကြောင့်ကံတရားတွေရဲ့အရှိန်အတိုင်းပဲသူကသွားနေတာဘဝင်ကလို့ဆိုတဲ့အဓိပ္ပာယ်ကတော့ဘဝတ္တအင်္ဂါဘဝင်အသက် လိုက်ကွန်တီနျူအန်လို့ခေါ်တယ်ဘဝဆက်ဆက်နေတဲ့စိတ်အစဉ်လေးလို့ဆိုလို့တယ်အခြေခံစိတ်လေးလို့ဆိုလို့တယ်ခုခေတ်တော့မျိုးကောင်းမျိုးမျိုးဆိုကောင်းဆိုလိမ့်မယ်အန်ကွန်ရှပ်စ်နက်စ်တို့ဘာလို့လဲပြောခြင်းပြောကြမှာပေါ့ဘဝင်စိတ်ဆိုတာမူလစိတ်ကလေးပဲအဲ့ဒီမူလစိတ်လေးဟာသူကဝေးရပါလို့ဆိုလို့တယ်ပေါ့ဒီ ပြီးဟိုထက်ကအက်တစ်မိုင်းနေချုပ်သွားရင်သူပြန်ပေါ်လာတယ်အဲ့ဒီလိုဆိုလိုတာပေါ့နော်ဥပမာမယ်ရေအရင်ကြီးကစီးနေတယ်စီးနေတယ်ရေအရင်ကိုတခုကနေဖြတ်တောင်းလိုက်တဲ့အချိန်လေးမှာနော်အသစ်ဝင်လာတဲ့ဟာနဲ့ဖြစ်ပြန်တယ်ပြီးရင်ဒီရေကဆက်ပြီးတော့စီးနေတယ်ပေါ့အဲ့ဒီသဘောမျိုးပဲဘာနဲ့ဥပမာတူတော့ဆိုလို့ရှိရင်ဒီစိတ်တွေဖြစ်ပုံက အိမ်တကားပိတ်ပြီးတော့လူတယောက်ဟာအိမ်ထဲမှာနေတယ်အဲ့ဒီလိုအိမ်ထဲမှာငြိမ့်နေတဲ့အချိန်နဲ့ဘဝင်စိတ်တွေဖြစ်နေတဲ့တူတူပဲအဲ့ဒီအချိန်မှာဧည့်သည်ကသူ့အိမ်တကားကိုလာခောက်တယ်ခောက်တဲ့အခါမှာသူဟာတကားခောက်တဲ့အတန်ကြောင့်စိတ်အသစ်တွေဖြစ်လာတယ်စိတ်တွေဖြစ်တော့တကားကိုထဖွင့်တယ်ထဖွင့်တော့အဲ့ဒီလူနဲ့မြင်တယ်မြင်ပြီးတော့အဲ့ဒီလူကိုအိမ်ထဲဖိတ်ခေါ်တယ် ပြီးတော့စကားသမီးပြောတယ်နောက်ဆုံးမှာသူ့ဘာကြောင့်လာတယ်ဆိုတာသိရတယ်အတူကော်ဖီတို့ဘာတို့တိုက်ပြီးတော့ပြီးစကားသမီးပြောပြီးပြန်သွားတဲ့အခါတကားပြန်ပိတ်သွားတယ်အဲ့ဒီသဘောမျိုးပဲနော်ဒီအာယုံအသစ်ဝင်လာတိုင်းဝင်လာတိုင်းအိမ်ကိုဧည့်သည်လာသလိုပဲဧည့်သည်လာလို့ရှိရင် activity တွေဖြစ်လာတာပဲဧည့်သည်မလာလို့ရှိရင်ကိုယ့်ဟာကိုယ်ပုံမှန်ပဲငြိမ့်နေပြန်တယ် အဲ့တော့ဝိသိစိတ်နဲ့ဘဝင်စိတ်ဆိုတာအဲ့ဒီပုံစံမျိုးလို့ဒီလိုဆိုလိုတာပေါ့နော်ဒါကတော့အဘိဓမ္မာသဘောနဲ့ပတ်သက်တဲ့မေးခွန်းပေါ့တမာတိဝိပဿနာဟုတွဲသုံး၍
อโลลัญญ์อภิหอจาတော်มูเลยะสิยาตมาริถูတော်อยู่วิปัตตนาကိုกุเปียงยาจင်းကိုဆိုလိုပါသလားအဘဲကြောင့်ဆိုတော့နာတိပြနဲ့ထိတိပြေးနေပါတိစေရအရာတွေအလိုလိုဖြစ်လာနိုင်မယ်ဟုမာကြာရပါတော့ကြောင့်ဘုရားဘယ်ချိန်တွင်တမာရိမှာဝိပัตตนาတို့ပြောင်းလဲကျင့်သုံးရပါသနီ လူစရိုက်အသွင်အပြင်းမှာမူတည်၍ဝိပဿနာ၄မျိုးမှမြည်သည့်အမျိုးအစားကိုမူလအစကျင့်သုံးစဉ်ကလေးကရွေးချယ်၍ပရတ္တိစလုံးဝပါမည်နေပြုလို့အားထုတ်၍သောတာပန်တဂရကအနာဂါယနာစသည်အစဉ်အဆက်ဖြစ်ပေါ်တိုးတက်သွားသည်ကိုအားထုတ်သူယောဂီအနေဖြင့်မြည်သို့သိနိုင်ပါသည်တခါကိစ္စကြီးသည့်နှင့်ဖြတ်ကျော်ခဲ့သောအစဉ်များကို ပြန်လေပရတ္တိစလောကပါလာမြည်ခဲ့သို့မိန့်တိန်လောကပါသည်ကိစ္စပြီးသောအရိယပုဂ္ဂိုလ်များသည်ဘဝနောက်ဆုံးတေကနိအချိန်တွင်ပြင်းထန်သောဝေဒနာကိုခဲ့သို့ကြော်လွှားရွေလိုရာကိုတန်တန်ရောက်ပါသည်ဘေကုန်ဤအများကြီးပဲဟောအဲ့တော့ဒါဖြေဖို့ကတော့ရိတ်တာတစ်ခုထောင်းအောင် ဘောဟာမြာကြီးတမာတိဝိပဿနာလို့ဆိုတဲ့အတုံးနဲ့တမထဝိပဿနာလို့ဆိုတာတော့တက်ကနစ်ကိုပြောတာတက်ကနစ်ကတမထနဲ့ဝိပဿနာသူကတမထဆိုတာတမာတိကိုရည်ညွှန်းတာပေါ့ဝိပဿနာဆိုတာပညာကိုရည်ညွှန်းတာတမာတိနဲ့ပညာလူရဲ့စိတ်ဆိုတာ စိတ်တည်ငြိမ်မှုမရတာကိုဥဒိစ္စလို့ခေါ်တယ်။မင်တယ်ရက်စ်လက်နက်စ်ဥဒိစ္စအာယုန်တွေပေါ်မှာလွင့်ပြန်နေတဲ့ဒီလွင့်ပြန်မှုကိုဖြစ်စေတဲ့သဘာဝတရားဥဒိစ္စလို့ခေါ်တယ်။အဲ့ဒီဥဒိစ္စကိုပညာကနှိမ်နင်းတာမဟုတ်ဘူး။တမာရိယမှာနှိမ်နင်းတာ။အဲ့ဒီလွင့်ပြန်သွားတာကိုတမာရိယငြိမ်ဝတ်သွားစေတယ်။အမှန်မသိဘူးဆိုတဲ့အဝိဇ္ဇာကြတော့ပညာကနေငြိမ်။ အဲ့တော့လူရဲ့တဘာဝတည်းမှာလွန့်ပြန်မှုတွေလည်းရှိတယ်အမှန်မသိမှုဆိုတဲ့တဘာဝတွေလည်းရှိတယ်အဲ့ဒါကြောင့်မလို့တမထနဲ့ဝိပဿနာဆိုတာရမယခါတွဲသွားနေတာရှိတယ်တွဲသွားတယ်တမာရီကိုတည်တံ့ထူထောင်တာရှိတယ်ဝိပဿနာကိုအားထုတ်တာရှိတယ်လူရဲ့စိတ်အခြေအနေတစ်ခုရတစ်ခုကိုဟိုအလေးပေးပြီးဆောင်ရွက်တဲ့သဘောမှန်တော့ ตมะถะเนี่ยวิปัตตนาตมะรีเนี่ยวิปัตตนาสว่าตมะรีเนี่ยปัญญาโหสรุปเลยบ่ไสยาไสยาสั่นจิตเป็ดดิโกตัวไสยาหน่ายเนนน่ะอุปมาเมยอกาเวรณาဖြစ်တယ်လူတယောက်မှာယောဂါကဆိုတော့သူကနှလုံးလဲရှိတယ်ကြောက်ကတ်တယ်ရှိတယ်ဆိုရင်နှလုံးစေးလဲတောက်အောင်မှာပဲကြောက်ကတ်စေးလဲတောက်အောင်မှာပဲသူကနဲ့သူကထိမ့်ပြီးတော့သွားအောင်မှာလေတခုတည်းတောက်လို့မရဘူး အဲ့ဒါမျိုးလိုပဲလူတွေရဲ့စိတ်ထဲမှာလည်းဥဒိစ္စလွန့်ပြန့်မှုတွေဟာရှိနေတယ်အဲ့ဒါတမာရီနဲ့ထိမ့်ပေးသွားတယ်အမှန်မသိမှုအဝိဇ္ဇာတွေရှိနေဝိပဿနာနဲ့ပညာနဲ့ထိမ့်သွားတာအဲ့ဒါလိုသဘာဝတရားကိုရည်ညွှန်းပြီးတော့တမာရီနဲ့ဝိပဿနာလို့ဒီလိုနှစ်ခုဟောတာဖြစ်တယ်ပေါ့တမာရီကိုထူထောင်ပြီးတော့ဝိပဿနာကူးပြောင်းရတယ်ဆိုတာတွေကဘာကိုပြောတာတုံးဆိုသူက တမာရီကစိတ်တဝိသုဒ္ဓိလို့ခေါ်တယ်စိတ်ငြိမ်သွားသည့်ထီအောင်ရှေ့ပိုင်းမှာတမာရီကိုထူထောင်မှုပေးရတယ်ပေါ့စိတ်တဝိသုဒ္ဓိဖြစ်အောင်လို့ကစိတ်တဝိသုဒ္ဓိဖြစ်လာပြီဆိုတဲ့အချိန်မှာသူကပညာကဟိုပို့ပြီးတော့ရှင်းရှင်းလင်းလင်းကြီးမြင်လာဥပမာပဲမှန်ကြည့်ရင်တောင်လက်တုံနေလို့ရှင်ရေးရေးဖြစ်နေမှာပေါ့အဲ့ဒါကြောင့်မလို့လက်မတုံအောင်လှုပ်ဖို့လိုတယ်ပေါ့အဲ့တော့တမာရီကိုအရင်ထ
लुढ़ाई तुम्हारी को ये ढूँढा माला लो मे में सुने विपदना यानी कारी जरो पियन्या वेटा ये तो आलू से यारे तुम्हारी को ऊँचा पेबी रो मतलब है ने ओ आयोन कुबो मस साइचा द्वारे तुम्हारी ले खनिका तुम्हारी ले ने ले विपदना द्वारे निशी रे मो निशी रो ढाबो को ये न्योमी रो दी कोने तें दोया को लोचा राप्शे नादी जाने ठीती सोने तुम्हारी ठूराव नाजी भू तटी को ठूराव नहीं
ก็ลูกเรียกตติไม่นี่แหละโกบาผิดนี่เลยสอตติไม่ใช่ตติไม่ใช่ยังไม่ผิดพูแต่เจ้าหมูยังผิดพูด้วยตติก็หลุดเนาะเออทิฏฐิสอหาตมาธิอยู่ยืนย้อนน่ะหมอพูตติเนี่ยปัญญาก็ยืนย้อนนี่ล่ะตติถาดัดล่ะแหละบ่บาผิดนี่เลยสอตติถาดัดล่ะตติเนี่ยตัมปสัญญาไอ้นี่คือถูกต้องมีหลุดได้พอดีหาก็ ตมารีสุราเมนเดอร์เรสเลสเนสสิทธิ์ที่หูยอดตัวอะไรที่ยอดตัวอะไรไม่ใช่อ๋ออายุตะคูเรามาโฟกัสลงดาวเปล่าตมารีสออายุตะคูเรามาโฟกัสลงไหนอ๋อตมารีเจนเซนตะคูเจนไปอ่ะถ้าเลยเว้ยลูรีเต้าเนี่ยดูมาดูบุมาดูที่ด้วยจ้ะมาดูเราอารมณ์ดีหรือเราไม่รู้เราเปล่าเราไม่อยากเนาะไอ้จ้ะมุไอ้เต้าเนี่ยดู มาดูยีดีตัวจังตมารีลอยเองตมารีก็ยังชูดาวปีเรามาเนี่ยลบแล้วมองอีกลูกเช่นเนาะขณะที่ตีลูกสุรัยตมารีมาหกหูตัวแต่ตีเนี่ยเป็นอย่างเนี่ยตัวละเนาะเฮ้ยเชนเดือนตมารีมาวิปัสสนาดูกูเปลี่ยนจิตตัวอาบานนี้ลูกสุรัยเนี่ยมาตัวตมารีเช่นเส้นเด็กกูเช่นเนี่ยสุรุษเชนอุปสรรคตมารีอัปนาตมารีลูกขอเรศเนี่ยเชื่อ อุปสรรคตมารีเราย้ายเลยเว้ยวิปัสสนากูรู้ยากอัปนาตมารีสุดเลยสัญญาตัวบิดีที่นำมาวิปัสสนากูรู้เลยยากเพราะอย่าไปพิจารณาเลยตัวตมารีนี่เลี้ยงปีเดียข้ามาสิ่งเลี้ยงตอนเด็กยัยมีสุดเลยเชิงเลยมาที่โยติอันนั้นเดียร์ดีกว่ามาที่ชุ่มหัดตมารีถูกรองปีเรามาวิปัสสนากูเรปโกโก้วิโตดิเมมาร์ โอ้แล้วยังจะไปถ่ายบ่เลยตมารีก็ยังถูกเราไม่รู้มาวิปัสสนากูรู้สิ่งนั่นเดียสาสิวาลุที่เราเบียดถ้าอธิบายสิบนะอธิบายสิบลูกเด่นเอาแล้วยังจะมันโยกะสามเมื่อชิวาบุลุสุลรามาบุนั่นเดียสาสิวเด่นสวัสดิ์ตมารีก็ช่วยเราสิ่งนี้ยังยังตัวเลยยังตัวเลยสิเอริยังยังเนี่ยสิ่งนี้ปีที่เจ็ดสิ่งนี้สวัสดิ์ ไอ้ตมารีอายุนี้เนี่ยนิโรยาเลยสิ่งเลี้ยงกูไปวิปัสสนาอายุลบไปแล้วตัวมาแล้วที่เราสรุปเลยบอกเนาะถ้าก็ตมัทธายานิกาเจมีเรามาวิปัสสนาตัวอะไรปกติเลยล้านยอดเจ้าเอร์เรามาเป็นวิปัสสนาใจตัวอะไรปกติเลยสิเดวิปัสสนาญาณิกาปัญญาวิโมกข์ได้เราขอเลยบอกเนาะเออเอร์เราเผชิญด้วยตมารีมาวิปัสสนากูเป็นคนจิตตัวป่าตานีสั่นเลย เชิงกันตัดทาราเราหมอบุกูยาเรตมารีดีอุปสารตมารีฮะขณะนี้เนี่ยเลยยาดีเนี่ยยาเรเชิงเลยว่าเชิงเลยโดดเด่นอย่างนี้วิปัสสนาไปกบจ้องรู้ยาเลยสรุปเลยวิปัสสนาสุราตบาวะอายุนี่คือกบจ้องนะที่รู้สรุปเลยบอกสาเรก็กูตบาวะอายุมามาตมารีเล่าในเรื่องเช่นกูเล่าถ้ากูเอาวิปัสสนาเช่นนี้เนาะวิปัสสนาเช่นนี้ ขณะที่ตีสุราตมารีมโหดอกตีเนี่ยเป็นยาวได้ยี่ตัวนี่เรียนรู้เยอะไหมอะไรจ้าตมารีมาอุสุราตมารีมาปาวุลุสุลรามโหดูตบาวาเดียร์ฮะก่อนนู้นอาลุงฮะฟังก์ชันเล่าในจันทร์ไปตัวฟังก์ชันตัวเล่าจันทร์จีเป็กคนไทยเดินเราป่าเลยเนาะดูเสียใจตัวเองเป็นหมอมามูดีวิปัสสนาเลี้ยมโยมะมีดีเลี้ยมโยซาโกมูลา สัจเจนเสงกระเดก้าเฉยเฉยไปปฏิสลวะบาลีนี้ถ้าเราที่วิปัสสนาเลี้ยมโยสะบางวิญญาณมีดอกเปล่าเราถ้าเราเขาเนี่ยมาไม่เชื่อวิปัสสนาเลี้ยมโยลูกเปล่าเราไม่เชื่อนะวิปัสสนาเนี่ยเลี้ยมโยลูกเปล่าเราไม่เชื่อเออลูกมุสัยอัตตัวเองเป็นมามูดีวิปัสสนาเลี้ยมโยมามีดีเลี้ยมโยสาล สุราเสียกูจีบีรอตัวรักษาเสียชีวิตเช่นอาตัวกรรมฐานอาตัวเดเอร่าวิปัสสนาโมหูตมะดาเวเนาะดอดาเสียชีวิตเมตตาอาตัวเดเมตตากรรมฐานอาตัวเดทาเลตมะทากรรมฐานโลกขอเลยวิปัสสนาโมหูเนาะวิเดเสียชีวิตอนาปนาโออาตัวเดทาจารอตมะทายอวิปัสสนาโยนักกุลงไซเนเนาะโมหะเสียชีวิตที่ อายุนี่คือบอกมาเลนเนี่ยเด็กกรรมฐานอายุนี่คือบอกมาอัตโตเดทาริยะ
the chua, the matayo, we but the nayo, your trainer, we but the na, so the ma, really, a two masiaro, we but the naye, object the really deep shape. So now a sip of shape, no? So now a sip of any, a yadosagane, shurari, madam yaha, we but the nabego, mayapu, jinya bene, doara, hello to the solo, no? ปัญญาเนี่ยตัวเราอุมาเมสว่าเราอานัปปนะอัธุเดะอาคามาถั่วลีวินลีสุดะที่ปัญญาโกชื่อสิ้นตัวลีลีก็ไปชื่อนี่ล่ะสมมุติเนาะตัวตมถะหลุดขอเลยคนน่ะถี่ราเยตีราเยทีนี้คู่คั่วพี่แล้วไม่เห็นเนาะวิปัตตนาหลุดขอเลยถี่เลยสุดะหาวายอพุทธะบะยุคกาณาติยะสุดะกาปะตาราอูลาถี่ดา ลาที่ลูกตีเด็กก้าวเงินเสร็จเลยพอเลยสวยทีเทเป็นอยู่สุดเลยเจ้าเนี่ยนั่นเนี่ยอะไรลูกสุดเลยบ่เนาะอะไรสุดเลยแล้วถ้าคุณพิลูกอัธวิทย์ตอนเด็กวันนั้นก็นักงานน่ะเส้นยิบชิบปอดูเด็ดตัวที่กูอัธวิทย์ยอกีนี่เนี่ยมีดูตีไหนมาเดนี่สุดละก็จะนำมาพิจารณาตีเนี่ยนี่ฮะกูก็เรียนตีไหนมาเลยกูก็เรียนตีไหนมาเลยกูเปล่าที่ได้ยาวนี่เดี๋ยวสร้าง กูก็เรียนที่ไหนมาตอนเด็กที่ก่อนเลยใช่แล้วสอบยาเดียร์เราฮะกูบาริพิลาเลยกูจะนำมาบาริพิลูบาริเปรย์ไลน์เนี่ยสุดละทุกคนเลยโอ้กูจะนำมาพิจารณาเรื่องยอกาวิรนาโอ้กูก็เรียนที่เดิมเลยกูสังขารากูก็เรียนที่เดิมเลยแต่ยาร์มาเลยอะไรลูกกูก็เรียนไม่ตีรับเชื่อไปแต่ข้างกิจสับยี่ดีเนี่ยพิจารณาเหตุสมัยนี้เปลี่ยนไปเป็นสิ่งเลวบ้างละเลวอะไรตัว ยาวตัวลุ่นเลวดำมหัศวุสวาสดตัวเดิมเชิดตัววิตัวเดิมเชิดตัวเองตัวเดิมดีเมสอะที่ใช่ไหมเชิดเด็บเชิดบีเองตัวเดิมดีโฟสุเอจูถ้าได้ทั่วโลกเลยปีตัวเองอะไรตัวเดิมบัวยาวตัววิเอรีตัวเดิมดีโฟกูพยัญชนะส่วนวิปัตนาพยัญชาเรื่องตัวเอรีหลังยังว่าเป็นตัววิโฟเวนซาร์เนี่ยขอรับบ่เนาะพลาดว่าเวนซาร์จะไหนฮะวิปัตนาเนี่ยเป็นตัวพยัญเลวอะไรตัว ที่ลานยาวไปพยัญชนะอุมาเมดีข้อยี่เดียวยาวเช่นนี้สิพยัญที่ป้องกันไปพยัญเวงเงี้ยที่รู้ไว้สูรเบียนยาวนี่ดีป้องกันไปพยัญเวงเงี้ยที่เลี้ยงเขาไปเตะมันที่รู้สูรแล้วบ่เออตอนนี้ผมเชื่อตัวเองเลยที่วิปัตนาลานยาวเนี่ยเด็ดทับไปแต่การการผมเชื่อไปโน่แต่การการมีผู้พยัญเวงจ้าจริงที่ลานยาวไปเตะแล้วสอบยาฮะเจนเจแรดผู้เวงจ้าเลยสอบเลยที่วิปัตนาลานยาวเนี่ยมาแรดผู้ยาวทัน แต่ถ้าฟูตั้งบีโร่เช่นยาวตัวเราไม่ใช่เลี้ยงเขาวิปัสสนาไปแต่ยานับเชื่อไปแล้ววิปัสสนาเลวมาไปตัวเนาะพยายามบีโร่ที่ลานยาวไปพยายามเช่าเดลุที่ลุกมาเกิดสับจีดอรีอาบกุมยาดีบัวน่าสงเช่นเนี่ยพยายามเอาเวรนามยาวมีเกิดตัวจอลไว้ตู้จ้ารอง้าขาอะไรลุสิ่งที่มันไม่ใช่รอเวรนาดีปนีดาเวลุสุดเลยอดีตสิ่งนี้ มาสุดามาบ่าวง่ามาพิยาเลยเจนสุดเลยตัวมันลาวนาราฮานาราเวเนาะฉันได้รับรู้ราษฎร์พระนิพพานสังฆาดีมาตัววันนี้ตัวราเวตัววันนี้ตัวเราข้าราเวมาข้ายาวุรมหูตัวเดียววีรนาวิคัมปิดตัวแต่ดีเนี่ยตามตัวเสียงยาเนี่ยวีรนาวควาเรลุที่เราสุดแต่ตัวมาบ่าวเวนซาวีเราตาซะตัวมาบ่าวเวนซาวีนี่บางคนอายุ ในรายละเอียดใช่ไหมบุคคลจะรอที่เวรนาฆมาบอกเราเนาะหมอฟังโทษท่านหรือเปล่าอะไรใช่ไหมแต่ยาธรรมหมอฟังเนี่ยโทษท่านอะไรเพราะอะไรโทษท่านเนาะน้ำมันเราหมอบอกว่าจะนิพพานก็เอาไปอยู่นี่นิพพานก็เอาไปอยู่ในเรื่องใหญ่ตัวใหญ่ที่เท่าขาเลยแต่จะมาดูใหญ่มาเลย